མི་ཌི་ཡ་པ་ལྷན་རྒྱས་ལ་ཇུ་ལེ། ཏེ་ནེ་ལ་དྭགས་སི་མི་མང་ལྷན་རྒྱས་ལ་ཚང་མའི་སང་ང་ལ་ཇུ་ལེ་ཞུ་ཨིན་ཅིག། ད་ང་ཞའི་བྷ་ར་ཏི་ཡ་ཇན་ཏ་པར་ཊི་ཕྱོགས་ནེ་དེ་རིང་ང་ཞའི་བྷ་ར་ཏི་ཡ་ཇན་ཏ་པར་ཊི་ང་ཏང་པྲེས་ཀོན་ཕ་རེན་སི་ཁག་ཅན་ཅིག་ཀ་བོའི་ནང་ང་ཏང་སི་ཊེཊ་ཇེ་ནེ་རལ་སེ་ཀྲེ་ཊ་རི་ཀ་ལག་པ་ལེ། BJP ལི་གལ་སེལ་ཨེཌ་ཝའི་ཟར་ཀ་རི་ཡཱས་ལེ་ནང་ཕོར་མར་ཀའུན་སི་ལར་ཀ་ཆོས་འཕེལ་ལེ། ང་ཏང་ཡོངས་ཏེ་དག་ས་ང་ཏང་ཅི་ཅི་ཨི་ཤུས་རིགས་འདུག། རི་སེནཊ་ཨི་ཤུས་རིགས་ཏེ་ནེ་ཌེ་ཝེ་ལོབ་མེན་ཊལ་ཨི་ཤུས་རིགས་དང་ཨེཌ་མི་ནི་སི་ཊྲེ་ཊིབ་ཨི་ཤུས་དང་ཡང་པར་ཊི་སི་ཊེནཌ་ཏེ་ཚང་མ་ཀི་ལི་ཡར་དེ་རིང་མཛད་ཅེས་ཨིན་ལེ། ཚང་མའི་སང་ང་ལ་བྷ་ར་ཏི་ཡ་ཇན་ཏ་པར་ཊི་ང་ཏང་གཞུང་སྲུང་ལེ་ན་དག་ས་ཚུག་པ་ཙམ་ཅིག་ཨ་ཅིབ་མེནཊ་སོང་ས་ལ་ལེ། ཏེ་བོའི་ཙུག་ཅིག་ཞུ་ན་ང་ཏང་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། ཡུ་ཊི་ཐོབ་པ་ནེ་ཕར་ལ་ང་ཏང་ཙམ་ཅིག་ཨ་ཅིབ་མེནཊ་སོང་སྟེ་ཡོད་ནང་ཏེ་པུ་ར་བྷ་ར་ཏི་ཡ་ཇན་ཏ་པར་ཊི་ཟ་ཚི་ན་ལེ། ཚང་མའི་སང་ང་ལ་ངས་ཏེ་བོ་ཞུ་ཅེས་ཨིན། ང་ཏང་ལ་དྭགས་སི་མི་མང་སི་ཅི་འདོད་དོན་ཅིག་ཨིན་ནང་ཏེ་འདོད་དོན་བོ་ངས་ཞུ་ཀྱི་བརྒྱ་ཆ་100་བྷ་ར་ཏི་ཡ་ཇན་ཏ་པར་ཊི་ཟ་ཏེ། ཉེ་ཞ་གཟིགས་ས་ད་ཀ་བོའི་ནང་དག་ས་རི་སེནཊ་ཌེ་ཝེ་ལོབ་མེནཊ་ང་ཏང་ཞུ་ན་ང་ཏང་ཌིས་ཊྲིཀ་ཧ་ལ་ལེ་ཌིས་ཊྲིཀ་གཉིས་ནེ་ཌིས་ཊྲིཀ་ལྔ་ཊོ་ཊལ་ང་ཏང་ཌིས་ཊྲིཀ་བདུན། ཏེ་སིལ་15་ནེ་ཏེ་སིལ་ང་ཏང་32། ཡང་ཏེ་སིལ་17་ང་ཏང་གོར་མེནཊ་སལ་ཏེ་ནོག་ལེ། ཏེ་བོ་མན་པ་ང་ཏང་ངས་ཡང་ཨེཌ་མི་ནི་སི་ཊྲེ་ཊིབ་ཌི་པཱརޓ་མེནཊ་ཚང་མའི་ནང་PWD་ཚང་མའི་ནང་དག་ས་ང་ཏང་ཌི་བི་ཞན་སོ་མ་ཕེས་ཏེ་ནོག། ཌིས་ཊྲིཀ་ཚང་མའི་ནང་། ཡང་ཅིག་ཅིག་ངས་ཏེ་བོ་ཞུ་ཅེས་ཨིན་ཀི་ཉེ་ཞ་ཚང་མས་གཟིགས་ས་ད་དག་ས་ང་ཏང་ཌིས་ཊྲིཀ་ཚང་མའི་ནང་ང་ཏང་DC་བཞུགས་ཏེ་SP་བཞུགས་ཏེ་ཅི་ཨེཌ་མི་ནི་སི་ཊྲེ་ཊིབ་ལ་ཞིག་ཨིན་ནང་དག་ས་མི་མང་ལྷན་རྒྱས་སི་ཀ་མན་སྐྱོད་ལོག་སྐྱོད་ཡོང་མེད་ཀྱག། དག་ས་ང་ཏང་སྐྱོད་དགོས་ས་མ་ནོག་ཀི་པུ་ར་ཨེཌ་མི་ནི་སི་ཊྲེ་ཊིབ་ཙམ་ཅིག་ང་ཏང་ལས་ཡོད་ཏེ་བོ་ང་ཏང་ཌིས་ཊྲིཀ་ཚང་མའི་ཀ་ང་ཏང་སྒྲུབ་ཨིན་ཅིག་བཏང་ནོག། ཡང་ཙམ་ཅིག་ང་ཏང་DC་ཨོ་ཕིས་སི་ནང་ང་ལ་ཕའིལ་ཡོད་པིན་ང་ཏང་ནུབ་ར་བྱང་ཐང་ཤམ་ཚང་མའི་ཏེ་ཕའིལ་ཚང་མ་རང་རང་DC་གུན་ན་ཁལ་ཏེ་ཏེ་ནེ་ཀ་ལས་སྒྲུབ་ལེན་ཅིག་བཏང་ནོག་ལ་ལེ། ངས་ཏེ་བོ་ཏེ་ཕི་ཞུས་ཏེ་ཅི་ཕི་ཟེར་ན་ཨི་བོ་ནིའུ་ཌེ་ཝེ་ལོབ་མེནཊ་རོང་ཅེས་ཅན་ནི་ཊའིམ་ཨིན་ན་ཨིན་ན་མག་ཏན་པའི་ཀ་གྱེན་ལ་ཆེན་ཆ་ཅེས་ཨིན་ནོག་ལ་ལེ། ཨི་ཚང་མ་ངས་ཞུ་ཅེས་ཨིན་ཕའུན་ཌེ་ཤན་བོ་ཨིན་ཞུ་ཅེས་ཨིན། བྷ་ར་ཏི་ཡ་ཇན་ཏ་པར་ཊི་སི་ང་ཏང་ལ་དྭགས་པོ་གྱེན་ལ་ཁྱེར་ཅེས་སི་ཕི་ཡ། ངས་ཞེ་ཐུགས་བསམ་ཏེ་བོ་སལ་ལ་མཛད་ཀི་དེ་རིང་ང་ཏང་ཌིས་ཊྲིཀ་ཚང་མའི་ནང་ང་ཁག་ཅན་ཅིག་སང་ཀུ་ཌིས་ཊྲིཀ་ཡང་ཐོ་རེ་ང་ཏང་ཌི་མཱནཌ་བོར་ཏེ་ནོག། ཏེ་ཌི་མཱནཌ་བོ་སེན་ཊྲལ་གོ་མེནཊ་ནང་ང་ཏང་འཕྲོ་བཅུག་སྟེ་ཏེ་ཡང་ཌིས་ཊྲིཀ་སོ་མ་བོ་ནང་ང་ཏང་ཁྱོང་ཅེས་ཨིན་ནོག་ལ་ལེ། ངས་ཏེ་བོ་ཞུ་ཅེས་མ་ཁག་ཅན་ཚོར་ར་དེ་རིང་དུས་སེ་ཀ་ཀི་ཨི་ཌིས་ཊྲིཀ་པེ་ཚང་མའི་ནང་ཅི་ཅི་ཌེ་ཝེ་ལོབ་མེནཊ་ཆ་ཅེས་ཨིན་ནོག། ངས་ཞེ་གཟིགས་ས་ད་ཌེ་ཝེ་ལོབ་མེནཊ་སོ་མ་སོ་མའི་ནང་ང་ཏང་རི་ཀྲུཊ་མེནཊ་མང་པོ་ཆ་ཅེས་ཨིན་ནོག་ལེ། ཡང་ཌི་པཱརཊ་མེནཊ་ཚང་མ་ཕུལ་ཕླེ་ཇེཌ་པེས་ཏེ་ཏེ་སིལ་ཚང་མ་ཨོ་པ་རེ་ཤ་ནལ་ལའིཛ་སོང་སྟེ་ཨེཌ་མི་ནི་སི་ཊྲེ་ཊིབ་སི་ཊྲག་ཅར་ཚང་མ་སོ་མ་སོང་སྟེ་ཏེ་ན་ཁག་ཅན་ཅོས་ཏེ་གཞོན་ནུ་ཚང་མའི་ཕི་ཡ་ཏེ་ན་མ་ནེ་སྐབས་མང་པོ་ང་ཏང་སྐབས་མ་མང་པོ་བིང་ཅེས་ཨིན་ནོག་ལེ། ཨི་ཚང་མ་ཕའུན་ཌེ་ཤན་ཨིན་ཅིག་ཨིན་ནོག། ཏེ་ནེ་ཡོང་ཅེས་ཅན་ནི་ཊའིམ་ཨིན་ན་བྷ་ར་ཏི་ཡ་ཇན་ཏ་པར་ཊི་ངས་ཞེ་གཟིགས་ས་ད་ནམ་ནམ་འོས་འདེམས་ཡོད་འགྲོ་ལ་དྭགས་ས་ཅི་ས་ཐོག་ནེ་ང་ཞེ་རོགས་ཅོས་ཏེ་མི་མང་ཚང་མ་གྱེན་ལ་ཁྱེར་ཅེས་ཅི་ཚང་མའི་ཐོག་ནེ་ངས་ཞེ་གཟིགས་ས་ད་ཀི་ཙམ་ཅིག་ང་ཏང་སབ་སི་ཌི་སི་ཀིམ་རོལ་ཨའུཊ་ཅོས་ཏེ་མེད་ལེ། ངས་ཏེ་བོ་ཞུ་ཅེས་མ་ཁག་ཅན་ཚོར་རག་དེ་རིང་6th་LHDC་ཀའུན་སིལ་ལི་ནང་ཙམ་ཅིག་ལས་ཅོས་སོ་ཏེ་ཚང་མ་དག་ས་མེ་ཅུར་ཆེན་ཅིག་དང་གྱེན་ལ་ཆེན་ཅིག་དོ་རུང་ད་ལ་ལེ། ཡང་ཅིག་ཅིག་མ་ཁག་ཅན་ཅོས་ཏེ་ང་ཏང་འདི་ཞག་མི་མང་ཚང་མས་ཞུ་ཡོད་པིན་ང་ཏང་ཧིལ་ཀའུན་སིལ་གཉིས་མན་པ་ང་ཏང་བདུན་སལ་ལོག་ཤེས་ཨིན་ནོག་ཟེར་ཏེ་མ་ཌིས་ཊྲིཀ་རེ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 ་ཡ། ཏེ་ཡོང་ཅེས་ཅན་ནི་ཊའིམ་ཨིན་ན་ཌིས་ཊྲིཀ་རེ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 ་ཀ་ང་ཏང་ཧིལ་ཀའུན་སིལ་ཡོང་ཅེས་ཨིན་ནོག། ཏེ་ནེ་ཏེ་བོའི་ཀོམ་པོ་ཟི་ཤན་བོ་དག་ས་ང་ཏང་ཨེ་མེན་མེནཊ་ཅོས་ཏེ་ཡང་སོ་མ་ཀོམ་པོ་ཟི་ཤན་ཟེར་རང་ཡོང་ཅེས་ཨིན་ནོག་ལེ། ངས་ཡང་ཁག་ཅན་ཅིག་ཅིག་མ་སྤེ་ར་ཁག་ཅན་ཅིག་ཅིག་ཞུ་འོ་ཤེས་ཟག་རི་ཀྲུཊ་མེནཊ་ཀ་ལེ། དེ་རིང་ང་ཏང་གཞོན་ནུ་ཚང་མའི་འདོད་དོན་ཨིན་ནོག། ལ་དྭགས་སི་མི་མང་ཚང་མའི་འདོད་དོན་ཨིན་ནོག། ང་ཏང་རི་ཀྲུཊ་མེནཊ་བོ་ལ་ཉེ་ཞ་ཚང་མས་ཏེ་བོ་ཐུགས་བསམ་སལ་ལ་མཛད། ST་ང་ཏང་ཉེ་ཞ་གཞོན་ནུ་ཚང་མས་གཟིགས་ཏེ་ནོག་ལེ། ང་ཏང་རྒྱ་གར་ལ་སིལ་ཏེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། 3.5 to 4% ཙམ་མང་པོ་ཀ་རི་ཀྲུཊ་མེནཊ་ནང་ཡོང་མེད། དག་ས་ལ་དྭགས་པོ་གོ་མ་ཨིན་ཀ་བོའི་ནང་ང་ཏང་85% རི་ཛར་ཝེ་ཤན་ཡོད། 85 reservation for ST. ཨི་ཙམ་རི་ཛར་ཝེ་ཤན་མང་པོ་སལ་ཏེ་ང་ཏང་དག་ས་ཐུགས་ཚང་མ་འདྲེན་ཨིན་ཅིག་དང་ད་ལ་ལེ། ཏེ་བོའི་ཀ་ངས་སྤེ་ར་གཉིས་གསུམ་ཅིག་ཏེ་བོ་ཞུ་དགོས་ཤེས་རག། དག་ས་ང་ཏང་SSC་རི་ཛལཊ་ཡོངས་ཏེ་ནོག། ངས་ང་ཞ་ཚང་མའི་ཕྱོགས་ནེ་ང་ཏང་SSC་ནང་ཙམ་ཅིག་སེ་ལེཀ་སོང་སྟེ་ནོག། ཉེ་ཞ་ཚང་མ་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཡང་ཡོང་ཅེས་ཅན་ནི་ཊའིམ་ཨིན་ན་ཡང་གཞོན་ནུ་ཚང་མ་སྐབས་བཏང་ཅེས་སི་ཕི་ཡ་ང་ཏང་དག་ས་SI་རི་ཀྲུཊ་མེནཊ་ཨིན་ནོག། ཏེ་བོ་ནང་ཕི་ཟི་ཀལ་དག་ས་སོང་སྟེ་ནོག། ཨེག་ཛེ་མི་ནེ་ཤན་ཆ་ཅེས་ཨིན་ནོག། ཏེ་བོ་མན་པ་DSSRB་ཀོན་སི་ཊེ་བལ་ཏེ་ཚང་མ་ང་ཏང་བིང་ཅེས་ཨིན་ནོག། ཏེ་བོ་མན་པ་ཡང་ཁག་ཅན་ཅིག་ཅིག་ཉེ་ཞ་ཚང་མས་ཏེ་བོ་ཐུགས་བསམ་སལ་ལ་མཛད་ཀི་ང་ཏང་ཚང་མ་ཞུ་སྤི་སྤེ་ར་ཡོད་མི་ནུག། ང་ཞེ་དེ་ཞག་6th་LHDC་ཡོད་ཟ་ནེ་ང་ཏང་བར་བར་ཞུས་པིན་ཨེག་རི་ཀལ་ཅར་ཀོ་ལེཇ་པོ་ཨ་ལག་ཅོ་དགོས་ཤེས་ཨིན་ནོག། དག་ས་སྟག་ན་སྐོ་ཤ་པོ་ང་ཏང་པུ་ར་ཨེག་རི་ཀལ་ཅར་ཀོ་ལེཇ་ཅོ་སོང་། ཏེ་ན་འོ་ན་པོ་ང་ཏང་KVK་བཞི་བོ་པུ་ར་ལ་དྭགས་ཡུ་ནི་ཝར་སི་ཊི་ནང་ཀོ་ཡོངས་ཏེ་ནོག་ལེ། ཡང་ཅིག་ཅིག་སྤེ་ར་ཅིག་ཅིག་པོ་ཏེ་བོ་ཞུ་ཅེས་ཨིན། དག་ས་ང་ཞེ་རི་སེནཊ་ལི་སེན་ཊྲལ་གོ་མེནཊ་ནང་ང་ཞེ་ཞུས་ཏོ་ཀི་KVK་ ང་ཏང་ཌིས་ཊིག་ཚང་མའི་ནང་རེ་རེ་པི་ཡ་མཛད་ཅེས་ཡིན་ཞུས་ཟེར་པི་ཡ་མཛད་ཟེར་ཏེ་ཧ་ལ་ལེ། ཏེ་བོ་KVK་བོ་ཡོང་ཅེས་ཆ་ནས་ཊའིམ་མི་ནང་ཌིས་ཊིག་ཚང་མའི་ནང་རེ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 ་པེ་ཅེས་སེ་ཁོ་ནས་ཐག་ཆ་ཅིག་སོང་ཟེར་ནི་ཀ་བོའི་ནང་ང་ཏང་KVK་དྷ་ར་ཤམ་ནུབ་ར་ཚང་མ་མེད་ཀྱག། ཏེ་ཚང་མ་KVK་པེས་ཏེ་ང་ཏང་ཞིང་པ་ད་ཙམ་ཞིག་ཡིན་འགྲོ་ཁོང་ནང་ཡང་སྤོབས་པ་སལ་ཅེས་ཡང་ཁོང་ནང་ཡང་ཕོ་ཅི་ཚང་མའི་ཐོག་ནས་ང་ཏང་སཔོར་ཊ་མཛད་ཅེས་ཧ་ལ་ལེ། ཏེ་ནེ་ནིའུ་ཌིས་ཊིག་རི་ཀུ་རུཊ་མེནཊ་ནང་ཆ་ཅེས་ཡིན་ནོག། ཡང་ཅིག་ཅིག་ཌེ་བི་ལོབ་མེནཊ་མ་ཁག་ཅན་ཅིག་ཅིག་ང་ཏང་ཉེ་ཞ་ཚང་མ་ཐུགས་རྒྱུས་ཡིན་ནོག། ང་ཏང་སྐུ་ཞབས་བ་ཀུ་ལ་རིན་པོ་ཆེ་ཨེར་པོར་ཊ་ང་ཏང་རིན་པོ་ཆེ་ཚ་ནེ་ཀ་ང་ཏང་བོར་ཏེ་ཨེར་པོར་ཊ་པོ་རྙིང་པ་བོ་སོ་མ་བོ་སོ་མ་བོ་ང་ཏང་ཨི་ནོ་གུ་རེ་ཤན་པོ་མགྱོགས་པ་ཅོ་ཅེས་ཡིན་ནོག། ཀ་བོའི་ནང་ང་ཏང་ཏེ་ཨི་ནོ་གུ་རེ་ཤན་པོ་མ་ནེ་ཆེ་ཆེ་རྒྱས་རྒྱས་ཅོས་ཏེ་ཉེ་ཞ་གཟིགས་ས་མཛད། ང་ཏང་ལ་དྭགས་སི་ཤེས་རིག་ཞུ་ནོག་ཧ་ལ་ལེ། དེ་རིང་ཨེར་པོར་ཊ་པེ་ན་གཟིགས་ས་མཛད་ཙམ་ཞིག་ལ་དྭགས་སི་ཤེས་རིག་ཆུད་དེ་མི་ནུག། ཏེ་བོ་ཌེ་བི་ལོབ་མེནཊ་པོ་ཏེ་བོ་སན་ཅེས་ཡིན་ནོག་གི་སུ་ཞིག་མི་ཞིག་ང་ཏང་ཕི་ལོག་ནེ་སྐྱོད་ད་ན་ལ་དྭགས་སི་ཤེས་པོ་ཀ་ཟུག་ཞིག་ཡིན། ལ་དྭགས་སི་ཅི་ག་ཅི་ས་ཐོག་ནེ་ང་ཏང་ཀལ་ཅར་ལི་རུ་ཊེཌ་ཡོད་ཟེར་ཏེ་ཧ་ལ་ལེ། ཡང་གཉིས་པ་ཏེ་བོ་ཞུ་ཅེས་ཡིན། ཟོ་ཇི་ལ་ཉེ་ཞ་གཟིགས་ཏེ་ནོག། རི་སེནཊ་ལི་ང་ཏང་ཨོ་ན་རེ་བལ་མི་ནིས་ཊར་ཨོཕ་ཊྲན་སི་པོར་ཊ་ནི་ཏིན་གཌ་ཀ་རི་སྐུ་མདུན་ནེ་དག་ས་ང་ཏང་ཕི་ཏའོ་ཅད་ཏེན་པན་མར་ཕུལ་ཕ་ལེ་ཇེཌ་ཨི་ནོ་གུ་རེ་ཤན་པོ་མགྱོགས་པ་མཛད་ཅེས་ཡིན་ནོག་ཧ་ལ་ལེ། ཡང་ཉེ་ཞ་ཚང་མ་ཐུགས་རྒྱུས་ཡིན་འགྲོ་དག་ས། ཉེ་ཞ་ཚང་མ་ཡང་ལམ་ལམ་ནེ་ཉེ་ཞ་བྱང་ཐང་སྐྱོད་ད་འགྲོ་ནུབ་ར་སྐྱོད་ད་འགྲོ་ཊྲན་སི་ཕོར་མར་ཊྲན་སི་མི་ཤན་ཚང་མ་ལའིན་ཅིག་ཡིན་ནོག་ཧ་ལ་ལེ། ཏེ་བོ་700་སང་ཨ་བབ་ཀ་རོར་ཡིན་ནོག། ཀ་བོའི་ནང་ང་ཏང་ནུབ་ར་ནང་བྱང་ཐང་གཉིས་ཀ་པ་ཝར་གྲིཌ་པ་ཝར་ནང་པོ་པུ་ར་ཐུད་དེ་ནང་ང་ཏང་པ་ཝར་གྲིཌ་པོ་པུ་ར་སབ་ལའི་ཅོ་ཅེས་ཡིན་ནོག་ཧ་ལ་ལེ། ཡང་མང་པོ་མ་ཞུ་ང་ཞ་ཏེ་བོ་ཏེན་ནོ་ཞུ་ཅེས་ཡིན། ལ་དྭགས་སི་མི་མང་སི་ཅི་འདོད་དོན་ཅིག་ཡོད་ནང་ཏེ་བོ་བྷ་ར་ཏི་ཡ་ཇན་ཏ་པར་ཊི་སྔན་ནེ་ཕར་ལ་ཨི་པར་ཊི་བོའི་ཅི་ས་ཐོག་ནེ་ལ་དྭགས་སི་ཌི་མཱནཌ་པོ་པུ་ར་ཅོས་ཡིན་ཧ་ལ་ལེ། ཨི་མི་མང་སུ་ན་ཏེ་བོ་ཐུགས་བསམ་ནེ་ན་སལ་དགོས་ཀི་ལམ་ནམ་ང་ཏང་ལ་དྭགས་སི་ན་དཀགས་པོ་སོང་སྟེ་འགྲོ་ཅི་ས་ཐོག་ནེ་བྷ་ར་ཏི་ཡ་ཇན་ཏ་པར་ཊི་ཧ་མེ་ཤ་སལ་ཏང་ཟེར་ཧ་ལ་ལེ། མང་པོ་མ་ཞུ་ངས་ང་རང་ཚོགས་པ་ལྷན་རྒྱས་ལ་ཞུ་བ་ཕུལ་ལེན་ཁོང་ནང་ཨི་ཀ་ནེ་པོ་ཡིནཊ་རྒྱ་ལ་པོ་ཡིནཊ་ཚང་མ་བོར་ར་མཛད་ན་ཐུགས་རྗེ་ཆེ་ཞུ་ཅེས་ཡིན། ཇུ་ལེ་ཇུ། ཀ་ལག་པ་ལེ། ཚང་མ་ལ་ཇུ་ཞུ་ནང་དང་པྲེས་ཀླབ་བི་མེམ་བར་ལྷན་རྒྱས་ལ་ཐུགས་རྗེ་ཆེ་ནང་མཉམ་པོ། ཏེ་ནེ་ང་ཏང་ཆོས་འཕེལ་ས་བའི་དག་ས་ཙམ་ཞིག་མོལ་ཏེ་ག་ཙ་ཞིག་ཨེཌ་ཅོན་ནང་། ཏེ་ནེ་ང་ཏང་ཨེ་ཅིབ་མེནཊ་ནང་ཀུ་ཨ་ལ་ཁོ་མ་ནི་གིན་ཏི་ཏང་སྟེ་མ་ནི་ཚར་ཅེས་མེད་ཁན། ལ་དྭགས་སི་མི་མང་ངི་ལ་དྭགས་སི་དབུ་སྐྱོང་ཚང་མའི་རྒྱ་གར་གཞུང་ནང་བར་ལ་ཅི་ཅི་ཆད་དོན་བོར་ཅི་ཅི་སོད་ཅི་ཚང་མ་སལ་ལ་མཛད་དེ་ནོག་ལེ། ཀ་ཟུག་ང་ཏང་དག་ས་ཆོས་འཕེལ་ཚ་བའི་མོལ་ལ་མཛད་ང་ཏང་ཡུ་ནི་ཡན་ཊེ་རི་ཊོ་རི་སལ། ཏེ་སྟིང་ནེ་ང་ཏང་དབུ་སྐྱོང་ཚང་མའི་ཏེ་བོ་མོལ་ལ་མཛད་ཀི་ང་ཡ་ཌོ་མི་སའིལ་དགོས་ཤེས་འདུག། ཌོ་མི་སའིལ་བོ་སལ། ཌོ་མི་སའིལ་པེ་ཀ་ང་ཏང་ལ་དྭགས་སི་དབུ་སྐྱོང་ཚང་མ་སི་རིཕ་བྷ་ར་ཏི་ཡ་ཇན་ཏ་པར་ཊི་དབུ་སྐྱོང་གཅིག་པོ་མ་འགྲིག་སྟེ་མན། ལ་དྭགས་སི་ཧྲིལ་ལི་དབུ་སྐྱོང་ཚང་མ་ང་ཏང་ཆོས་ཚོགས་སི་དབུ་སྐྱོང་ཚང་མ་ཚང་མ་འགྲིག་སྟེ་བློ་མཐུན་སྐྱོད་དེ་ང་ཏང་ཌོ་མི་སའིལ་བོ་སལ། ཏེ་སྟིང་ནེ་ང་ཏང་ཇོབ་པྲོ་ཊེག་ཤན་ཡིན་འགྲོ་ཊྲེཌ་པྲོ་ཊེག་ཤན་ཡིན་འགྲོ་ང་ཏང་ཉོ་ཚོང་ཏང་ཅེས་སི་ལས་སྣ་ཚང་མའི་ཀ་སྲུང་སྐྱོབ་མང་ང་རེ་ཐོབ་ཅེས་འདུག། དབང་ཆ་མང་ང་རེ་སལ་ཟེར་ཏེ་ཞུ་བ་ནང་བཞིན་ལ་ང་ཏང་རེ་སི་ཌེནཊ་སར་ཊི་ཕི་ཀེཊ་བོ་སལ། སྐྱོད་པའི་ས་ནེ་རྒྱ་གར་གཞུང་ན་གཞུང་གི་ཁ་ནེ་ཅི་ཅི་ང་ཏང་ལ་དྭགས་སི་དབུ་སྐྱོང་གུན་ནི་སོད་ཏེ་བོ་ཚང་མ་ང་ཏང་གྲུབ་སྟེ་ནོག་ཟེར་ཁན་བོ་ལ་དྭགས་སི་ཡོངས་སི་མི་མང་ཚང་མ་ཐུགས་རྒྱུས་ཡོད་དེ་ནོག། མ་ང་ཏང་ཡིན་ན་2019་ནེ་2026་སི་བར་ལ་ཙམ་ཞིག་ལ་དྭགས་སི་ནང་ལ་དོན་ས་ཆེན་མོ་ཆེན་མོ། ཀ་བོ་ང་ཏང་རྒྱ་གར་ལ་རང་དབང་ཐོབ་སྟེ་སྟིང་ནེ་ང་ཏང་ལོ་24་སྟིང་ནེ་འགོ་ཚུགས་སོང་ཏོག་ལེ། ལ་དྭགས་ལ་ཐར་ཀེལ་ཡུ་ཊི་ཐོབ་དགོས་ཟེར་ཁན། ཡུ་ཊི་ཌི་མཱནཌ་བོར། ཡུ་ཊི་བོ་སལ་ལ་མཛད། ཡུ་ཊི་ནང་ལ་ཡང་ཨི་བོ་ཀ་མི་འདུག་ཨ་བོ་ཀ་མི་འདུག་ཏེ་བོ་ཀ་མི་འདུག་ཟེར་ཁན་བོ་ཚང་མ་ཚིར་ཀ་ནང་བཞིན་ལ་ཅོན་ཅོན་ང་ཏང་ཌི་མཱནཌ་བོ་ཚང་མ་འགྲུབ་བཅུག་ཁན་ཁྱོང་འདུག་ཨ་ལེ། ད་རུང་ཆང་ཆུང་ཅིག་ཀ་མི་ཡོད་ཁན་བོ་ད་རུང་རྒྱ་གར་གཞུང་གི་སལ་ཅེས་ཡིན་ནོག། མོ་དི་སྐུ་མདུན་ལ་ང་ཏང་ཐུགས་རྗེ་ཆེ་ཞུ་དགོས་ཤེས་ཡིན་ནོག། ཨ་མིད་ཤ་སྐུ་མདུན་ལ་ཐུགས་རྗེ་ཆེ་ཞུ་དགོས་ཤེས་ནོག། ལ་དྭགས་སི་ཕུགས་སི་ང་ཏང་ཡར་རྒྱས་ཕུགས་སི་ང་ཏང་སྲུང་སྐྱོབ་བི་ཕིའ་ད་རུང་མ་ཐུགས་བསམ་མང་པོ་སལ་ཏེ་པའིབ་ལའིན་ན་ཡོད་དེ་ནོག། མདང་ང་ཏང་ཉེ་ཐུབ་ཅི་ཅི་ཡར་རྒྱས་ཧྲིལ་ཏེ་ནང་པོ་སོང་། ལ་དྭགས་སི་དབུ་སྐྱོང་ཚང་མ་མཉམ་པོ་གླེ་ནང་ཀར་གིལ་ཆོས་ཚོགས་ཚང་མ་ཧྲིལ་ཏེ་དབུ་སྐྱོང་ཚང་མ་བློ་མཐུན་སྐྱོད་དེ་མདང་མི་ནིཊས་ཨོཕ་ད་མི་ཊིང་ཀ་སའིན་སྐྱོད་དུག། ང་ཏང་པྲོ་ཊེག་ཤན་ས་གཞི་སྲུང་སྐྱོབ་འོ་ས་ཙ་ན་ཐར་ཀེལ་ས་གཞི་སྲུང་སྐྱོབ་སལ་ཨིན་ཟེར་ཏེ་ང་ཏང་ཆེད་དོན་སྐྱོད་དེ་ཏེ་ཀ་མི་ནིཊ་སི་ནང་ཕྱག་རྟགས་སྐྱོད་དུག། ཏེ་སང་སྐྱིད་པོ་ཏེ་སང་རྒྱལ་ལ་ཏེ་སང་བརྟན་པོ་ཞིག་ཅི་སྒྲུབ་ཅེས་ཡིན་ནོག་ཟེར་ཁན་བོ་ང་ཏང་ཚང་མ་རང་ན་རང་དྲི་བ་མཛད་དགོས་ཤེས་པོ་དེ་རིང་ ཁག་ཅན་འདུག་ཨ་ལེ། ཏེའོ་ཕི་ལ་དྭགས་སི་མི་མང་ཚང་མ་ཏེ་ཡིད་ཆེས་པོ་བོར་ན་འགྲིག། བྷ་ར་ཏི་ཡ་ཇན་ཏ་པར་ཊི་ཧ་མེ་ཤ་དེ་རིང་གཅིག་པོ་མན་མདང་གཅིག་པོ་མན་ཧ་མེ་ཤ་ལ་དྭགས་སི་ཕུགས་སི་ལ་དྭགས་སི་མི་མང་ཕྱོགས་སྐྱོར་ལ་ལྡི་ལི་ནང་ལ་འཆར་གཞི་ལྡིང་ངན་ཡོད་དེ་ནོག། ཏེའོ་མཐར་འཁྱོལ་ལ་དྭགས་སི་མི་མང་ཚུགས་པ་ཡུལ་ཡུལ་ལ་གའོང་གའོང་གོར་ས་གོར་ས་ཚུགས་པ་ལེབ་བཅུག་ཅེས་སི་ཏེ་འཆར་གཞི་ཡོད་ཀ་ང་ཞ་ཚང་མའི་བློ་ཁྱལ་པོ་ཡོ་གཟིགས་ས་མ་ཟད། ཁོང་ཁ་ཅིག་དལ་ཏེ་འདུག། ཁ་ཅིག་སྤེ་ར་མི་འདྲ་མི་འདྲ་ཟེར་ཉན་འདུག། ཚིག་བདེ་མོ་བཀོལ་ཉན་འདུག། ཏེའོ་ཅི་བསམ་མཁན་པོ་ཟེར་རན་སོང་པ་ཏེ་ནའོ་ཡིན་ཚུགས་ག་ལ་ད་ནི་ཡིན་ཀྱག་བསམ་སྟེ་ཏེའོ་ཐུགས་ལ་དགོངས་ས་མ་མཛད་ཞུ་ཅེས་ཡིན། ངའི་ལ་དྭགས་སི་མི་མང་ཚང་མ་མདང་ཉེ་ཐུབ་ང་ཏང་གཟིགས་ས་མཛད། ཨིན་ན་ཟོ་ལྟས་ཏེ་ཁྱེར་ན་བྷ་ར་ཏི་ཡ་ཇན་ཏ་པར་ཊི་ཧ་མེ་ཤ་ཟེར་ནོག་2019་སི་ང་ཏང་ཨི་ལེག་ཤན་མེ་ནི་ཕེསི་ཊོ་ནང་ལ་ཨེམ་པི་ཨི་ལེག་ཤན་ནི་ནང་ལ་2020་སི་ཀའུན་སིལ་ཨི་ལེག་ཤན་ནི་ནང་ལ་བྷ་ར་ཏི་ཡ་ཇན་ཏ་པར་ཊི་གི་མེ་ནི་ཕེསི་ཊོ་ཁ་ཊོབ་ནམ་བར་རི་ཁ་ང་ཏང་ཨར་ཊི་ཀལ་ཤེ་ཌུལ་6། 6 ཤེ་ཌུལ་པོ་ང་ཏང་བོར་ཏེ་འདུག་ཅེས་མ་བཏང་ནོག་ཟེར་ཏེ་ཀུ་ཅོ་མ་ནེ་ཀུ་ཅོ་ཀ་ལིང་འུ་ཡ་མི་འདྲ་མི་འདྲ་སྐྱོད་ཀྱག། ཏེའོ་བློ་མཐུན་སོང་སྟེ་བོར་རང་བོར་ཀྱག། ཏེའོ་ཅང་མི་བོར་ཟེར་ཏེ་དེ་རིང་ང་ཏང་ཨིན་ཁར་ཆོ་མ་ནོག། ལེ་ཀིན་ངས་ཏེ་དྲི་བ་ཡིན་པ། ཕྱི་ལོ་1970་ནི་བར་ལ་ཀོང་རེ་སི་ང་ཏང་པན་ཅ་ཡད་ཨི་ལེག་ཤན་ཆ་ཡོད་འགྲོ། ཀའུན་སིལ་ཨི་ལེག་ཤན་ཆ་ཡོད་འགྲོ། ཨེམ་ཨེལ་ཨེ་ཨི་ལེག་ཤན་ཆ་ཡོད་འགྲོ། ཨེམ་པི་ཨི་ལེག་ཤན་ཆ་ཡོད་འགྲོ། ཚང་མའི་སང་དག་པའི་ཀ་ཡུ་ཊི་སི་ཊེ་ཊས་པོ་མེ་ནི་ཕེསི་ཊོ་ན་ཡོང་ཅན་པ་ལེ་ཏེའོ་གྲུབ་ས་ལེ་ཟེར་ཏེ་དྲི་ཅེས་ཟག་པ་དེ་རིང་ངས། འགྲིག་ནོག། མེ་ནི་ཕེསི་ཊོ་ནང་བོར་ཀྱག་མ་འགྲུབ་ཀྱག་ཀོ་ཤིཤ་ཅོས་ཏེ་ཡོད་འགྲོ། ཇབ་ཀི་ཀོའི་ལ་དྭགས་སི་མི་ལ་དྭགས་སི་དབུ་སྐྱོང་ཡིན་པ་ནི་ཕར་ལ་ལ་དྭགས་སི་མི་མང་རྣམ་པར་ལ་ཀོ་ཤིཤ་ཤ་ཡད་ཅོ་ཟུན་ཅིག་བཏང་སྟེ་ཡོད་འགྲོ། ཡ་བདེན་པན་ཅོས་ཏེ་ཡོད་འགྲོ། ལེ་ཀིན་སྤེ་ར་ཅིག་ཅིག་ཧ་ཀི་ཀ་ཏེ་ནོག་སཱཕ་ཡིན་ནོག། ཀོང་རེ་སི་ནེ་ཤ་ནལ་པོ་ལི་སི་ནང་གོ་ལ་དྭགས་ལ་ཡུ་ཊི་བཏང་ཅེས་པོ་མེད་པིན། ཨར་ཊི་ཀལ་370་འཐེན་ཅེས་མེད་པིན། ཇེ་ཨེན་ཌ་ཀེ་བའི་ཕར་ཀེཊ་ཅོ་ཅེས་པོ་མེད་པིན། ཨར་ཊི་ཀལ་370་འཐེན་ཏེ་སྟིང་ནེ་ཀོང་རེ་སི་དབུ་སྐྱོང་མང་པོ་ངུས་རོ་ལ་མེ་ཁ་ངུས། ང་ཏང་སུ་སུ་ངུས་ཟེར་མཁན་པོ་ཁོ་ཅང་དེ་རིང་ཤད་དགོས་ཤེས་མ་ཌི་ཊེལ་ནང་ལ་ཞུ་དགོས་ཤེས་མ་ཁག་ཅན་མེད་ཀྱག། བ་ཟར་ལ་ཇུ་ལུས་བཏང་མེ་སྤར་ཧ་ངུས། Unification of Jammu and Kashmir ཟེར། དེ་རིང་མ་མང་པོ་དབུ་སྐྱོང་མང་པོ་ཀའོ་བྷ་ར་ཏི་ཡ་ཇན་ཏ་པར་ཊི་ཁི་ལཱཕ་ལ་ད་ནི་ཧེ་ཨི་སྤེ་ར་ཁ་བྷ་ར་ཏི་ཡ་ཇན་ཏ་པར་ཊི་སྐར་དགོས་ཤེས་ནོག་སྐུང་དགོས་ཤེས་ནོག་ཟེར་དགོས་ཤེས་ནོག་ཟེར་མཁན་ནི་མ་མང་པོ་ལྟ་བའི་ནང་ལ་འཆར་གཞི་ནང་ལ་པྲེག་ཊི་ཀལ་ལི་ལ་ཤོད་མཁན་Unification of Jammu Kashmir ཟེར་མཁན་མ་མང་པོ་འགྲུལ་ལ་ཏེ་ནང་ཀོ་ལ་དྭགས་སི་མི་མང་ཚང་མ་མིག་སང་པེས་ཏེ་གཟིགས་ས་མཛད། ཀ་དབུ་སྐྱོང་པོའི་ཀ་ཀྲུ་ནི་ཀ་ཊའིམ་མེ་ཀ་ཀ་ཞག་པེ་ཀ་ཅི་མོལ་ལ་མཛད་འདུག་ཟེར་མཁན་པོ། ཏེའོ་ཕི་ཁག་ཅན་ཏེའོ་ཚོར་ར་རག། ཡང་སྤེ་ར་ཅིག་ཅིག་དང་དེ་རིང་ང་ཏང་གནས་ལུགས་ལ་དྭགས་སི་ཧྲིད་དེ་གནས་ལུགས་པོ་ཏོ་ཞིག་གྱུར་ཏེ་འདུག། ཀྱི་ང་ཏང་དང་རི་སེན་ཊ་ལི་ཀོང་རེས་པར་ཊི་གི་ང་ཏང་པྲེས་ཀོན་ཕ་རེན་སི་ནང་ང་ཏང་ཀོང་རེས་སི་དབུ་སྐྱོང་མང་པོ་ཅི་ག་ཅོ་རུག་ང་ཞི་པར་སོ་ནལ་ལི་ང་ཞ་ཅང་ང་ཟུག་མེད། Nothing personal. པར་སོ་ནལ་ཊར་གེཊ་ཨང་ཅོ་གོས་མེད་ཀྱག། ཇོའིན་ཊ་ལི་ཀོང་རེས་པར་ཊི་ཕྱོགས་ནེ་ཏེ་ཨེ་ལི་གེ་ཤན་པོ་བཏང་འདུག། བྷ་ར་ཏི་ཡ་ཇན་ཏ་པར་ཊི་ཅི་ཞིག་མེན་མཁན་སོང་སྟེ་ཡོད་ན། ཅི་ཞིག་མ་འགྲིག་པ་སོང་སྟེ་ཡོད་ན་ཏེའོ་བྷ་ར་ཏི་ཡ་ཇན་ཏ་པར་ཊི་ནོག། ཁྲིག་ནོག་ནི་ཞིག་ཧ་གི་ནོག། ཌེ་མོ་ཀ་རེ་སི་ནང་ལ་མང་ལུགས་སི་ཚིར་ཀའི་ནང་ཀོ་པྲེས་ཀོན་ཕ་རེན་སི་སལ་ཅེས་རང་རང་ལྟ་བ་མངོན་བཅུག་ཅེས་པོ་ཁག་ཅན་ནོག། མ་གར་བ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 ར་2020་ལ་ཀའུན་སིལ་ཚུགས། 2025་སུ་པ་ཀོན་ཊི་ནིའུ་སི་ལི་མ་ནི་པྲེས་ཀོན་ཕ་རེན་སི་ཀ་པྲེས་ཀོན་ཕ་རེན་སི་སལ། ཀ་རུ་དུད་པ་བཅུར་ཅོ་ཏེ་ཀ་པྲེས་ཀོན་ཕ་རེན་སི་སལ་ནི། སྤེ་ར་ཆེན་མོ་ཆེན་མོའི་ཁ་བྷ་ར་ཏི་ཡ་ཇན་ཏ་པར་ཊི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཡོད་པིན་ཙམ་ཞིག་པྲེས་ཀོན་ཕ་རེན་སི་སལ་པིན། ཙམ་ཞིག་དྲི་བ་སལ་པིན། ལས་པོ་དྲ་དྲ་དྲ་ག་ར་ག་ར་ག་ར་ཟེར་ཏེ་མ་ནི་སྒྲུབ་པིན་ཆེན་ནང་པྲེས་ཀོན་ཕ་རེན་སི་སལ་ཨིན་སོང་། མ་ངས་ཉེ་ཞ་དྲི་བ་ཅིག་ཅིག་ཨིན། 2024་སྟིང་ནེ་དེ་རིང་ཚུགས་པ་ཏག་རི་བན་ལོ་གསུམ་ཆ་རུག། ཉེ་ཞའི་དེ་རིང་ང་ཏང་སི་ཊིང་ཨེམ་པི་སྐོར་ལ་མ་ནི་པྲེས་ཀོན་ཕ་རེན་སི་སལ་ལ་མི་རུག། ཏེ་ནང་ཁོ་འཆར་གཞི་མཉམ་པོ་ཧྲུ་ལ་ད་ཅི་ཅི་ཅོད། ཨི་ཙམ་ཚུགས་པ་ཨེམ་པི་ཧ་ནི་ཧྥ་ཇཱན་སྐུ་མདུན་ནེ་སི་ཊེཇ་མང་པོའི་ཁ་ནེ་ཀོ་མུ་ནལ་སྤེ་ར་སལ། ལ་དྭགས་སི་ཕྱི་ནང་ང་ཅོ་ནོ་ཚང་མ་དེ་རིང་ཚུག་པ་མཉམ་པོ་འདུག་མཁན་མཉམ་པོ་སོན་མཁན་མཉམ་པོ་མ་འོངས་པའི་ནང་འདུག་ཅེས་ཤན་ཚང་མ་ཕེད་པོ་ཨ་དར་ལོ་ཅི་ལོ་ད་དུ་སི་རེ་ལོག་དུ་སི་རེ་ལོག་ཟེར། དེ་སུ་བ་ཟེར། ཡ་ཧ་ཚང་མ་ཧ་གོ་ཅེས། བོ་ཊོ་གུན་ལ་ཟེར། དེ་ཞག་ག་ཀོང་རེས་པར་ཊི་གི་ཞལ་བདེ་མོ་ནི་ཞལ་ཏ་བདེ་མོ་ནི་ཧ་ལྕེ་བདེ་མོ་ནི་བིང་ཀ་ནི་སྤེ་ར་ཚང་ཉི་ཤུ་ཅེ་དྲི་བ་མ་མཛད། གལ་ཏེ་བོ་ཊོ་ཨེམ་པི་ཞིག་གི་ཏུ་ཟུག་ཟེར་ཏེ་ཡོད་ན་ཏེའོ་ག་ལ་དེ་ནོག། ཁ་ཆེ་ཨེམ་པི་ཞིག་ཟེར་ཏེ་ཡོད་ན་ཏེའོ་ག་ལ་དེ་ནོག། ང་ཏང་ཕྱི་ནང་ཚང་མ་ལ་དྭགས་པ། དུ་སི་རེ་ལོག་ཟེར་པ་ང་ཏང་མ་ནི་ལྟ་དོ་ཞིག་ནི་མ་ནི་འཁྱམས་སེ་ཡོང་མཁན་ཅིག་ཙོགས་ཤིག། སེར་སྐྱ་མི་རིགས་སི་ང་ཏང་ལ་དྭགས་སི་ཡིན་ནོག་ཕྱི་ནང་ང་ཅོ་ནོ་ཚང་མ། དེའོ་ཁ་ཉི་ཤི་མོལ་ལ་མ་མཛད། དེ་ནི་ཉི་ཤི་དྲི་བ་མ་ནི་མཛད་དམ་རུ་ཉེ་རང་པར་ལི་མེན་ནི་ནང་ལ་ལ་དྭགས་གང་པོའི་པེ་ཅེ་སྤེ་ར་མོལ་ལ་མེད། ཨ་ནི་ཕ་ས་བའི་མོལ་འདུག། ཨེམ་པི་ཨ་ཅིག་པར་ལི་མེན་ནི་ནང་ལ་ཞལ་ཏ་མང་པོ་མོལ་འདུག། མ་གར་ལེ་ཟེར་ནུབ་ར་ཟེར་བྱང་ཐང་ཟེར་ཟངས་དཀར་ཟེར་དེ་མ་ནི་མོལ་ལ་མི་ནུག། ཁོ་སིརཕ་ཁ་ལི་ཀར་གིལ་ལི་སྐོར་ལ་མོལ་འདུག། དེའོ་ཁ་དྲི་བ་ཅི་མཛད་ད་མེད་ལེ། ཉི་ཤི་ནང་ཁུག་ནི་ཅི་ནང་ཁུ་ལེ། ཡ་ཕག་སྤེར་ཅི་ཡོད། ཧི་ཌེན་ཨ་ཇེན་ཌ་ཅི་ཡོད། དེའོ་མོལ་གོ་ཤེས་མ་ཁག་ཅན་ཡིན་ནོག། གཟིགས་ས་ད་བྷ་ར་ཏི་ཡ་ཇན་ཏ་པར་ཊི་ཨེམ་པི་ཚུལ་ལ་ཀ་ཐུབ་བསྟན་བཞུགས་སེ་ཡོད་ན་ཀ་ཐུབ་བསྟན་ནི་ཞལ་ལི་ནང་ནི་ཨི་ཟུག་ཕྱི་ནང་མཐུན་འབྲེལ་ཞིག་ཅེས་སེ། ཡ་རི་ཇི་ནལ་སྤེ་ར་ཞིག་ཁོ་ཀར་གིལ་པ་ཁོ་ནུབ་ར་པ་ཁོ་བྱང་ཐང་པ་ཟེར་མཁན་ཞིག་མ་ནི་ཞལ་ནི་བིང་ང་མ་མཐོང་། ང་ལོ་10་ཁོང་བཞུགས་སོང་ཨེམ་པི། ཧ་ནི་ཕ་ས་བ་ལོ་3་མ་ནི་མ་སྐྱོད་པ་ད་རུང་ང་ད། དེ་ན་ཚོ་འཇམ་དབྱངས་ཚེ་རིང་རྣམ་རྒྱལ་ལ་ལོ་5་བཞུགས་སོང་། ཕྱི་ནང་འཁྲུག་ཤེས་སི་སྤེ་ར། ཡུལ་ལྗོངས་ཡུལ་གཅིག་ན་གཅིག་འཁྲུག་ཤེས་སི་སྤེ་ར་མ་ནི་མོལ་ལ་མ་མཛད། བྷ་ར་ཏི་ཡ་ཇན་ཏ་པར་ཊི་གི་པར་ཊི་གི་ཌི་སི་པི་ལིན་ཡོད་ཅེས་པའི་བཀའ་དྲིན་ལ། བྷ་ར་ཏི་ཡ་ཇན་ཏ་པར་ཊི་གི་ཕོར་མར་མི་ནིས་ཊར་ཀ་ཆིང་ལག་རུག་སྐུ་མདུན་ནི་ཏུ་ཟུག་ཞལ་ཏ་ཞིག་མ་ནི་མོལ་ལ་མ་མཛད་དོ། ཇམ་མུ་ཁ་ཆུ་ལི་ནང་ལ་ལ་དྭགས་ཀྱི་ཕེར་མི་ནིས་ཊར་ལ་བཞུགས་ཏེ་ལ་དྭགས་ལ་པོ་བུད་ཅེས་སི་སྤེ་ར་མ་ནི་མ་སལ་ལ་མ་མཛད་དོ། རྒྱབ་ཀྱི་ཉི་ཤི་བར་བར་མོལ་འདུག། ད་ནི་བྷ་ར་ཏི་ཡ་ཇན་ཏ་འཇིགས་སྣང་སྐུལ་འདུག་ཨ་མི་ཡོང་ལ། བྷ་ར་ཏི་ཡ་ཇན་ཏ་པར་ཊི་ཡོང་སེ་ད་ནི་ཧེ། བྱང་ཐང་པ་ན་ཤམ་མ་འཁྲུག་ཤུགས་ཤེས་འདུག་གེ། ནུབ་ར་པ་ན་ཟངས་དཀར་པ་འཁྲུག་ཤུགས་ཤེས་འདུག་གེ། ཀར་གིལ་པ་ན་ལེ། ཝ། ཀོང་རེས་སི་ཕེ་ལི་ཡར་པོ་བཀབ་ཅེས་སི་ཕེ་ཉི་ཤི་ཏེའོ་མོལ་འདུག་པ། 2008་ན་དབུས་ནང་ཀོ་ཇམ་མུ་ཁ་ཆུ་ལི་ནང་ལ་ཌིས་ཊ੍రిག་བརྒྱད་བརྒྱད་བཏང་སྟོ། ཅིཕ་མི་ནིས་ཊར་གུ་ལམ་ནབི་ཨ་ཟཱད་ཁོ་རང་པར་ལི་མེན་ཊ་རི་ཀོན་སི་ཊི་ཅུ་ཨེན་སི་ནང་ལ་བཞི་བཏང་སྟོ། ཉི་ཤི་ཏེ་ལྟ་བ་ཁུར་ཏེ་མ་སལ་སྤེ་ན་ཅི། ཡུལ་ཡུལ་ལྗོངས་ཚང་མ་འཁྲུག་སོག་བསམ་སྟེ་ནུབ་ར་པ་ཌིས་ཊ੍రిག་མ་བཏང་། བྱང་ཐང་པ་ཌིས་ཊ੍రిག་མ་བཏང་། དྷ་རས་པ་ཌིས་ཊ੍రిག་མ་བཏང་། ཅི་འཁྲུག་ས་ནོག་བསམ་སྟེ་མ་སལ་ལ་འདུག་སྟེ་ན། ཏེའོ་ཕེ་འཁྲུག་ཤེས་སི་སྤེ་ར་མ་ནི་མེད་དེ་ནོག། ཡུལ་ལྗོངས་གང་སོང་ངེ་མི་མང་ཚང་མ་ང་ཏང་ཚང་མ་གཅིག་སྒྲིལ་འདུག་ཅེས་སོང་ད་རུང་། གཅིག་སྒྲིལ་འདུག་སྟེ་བྱང་ཐང་པ་ནུབ་ར་པ་དྷ་རས་པ་ཤམ་མ་ལེ་པ་ཀར་གིལ་པ་ཚང་མ་གཅིག་སྒྲིལ་ལ་བཞུགས་ཏེ་ཚང་མ་ཐོབ་རིས་ཐོབ་ཐང་བོང་ཀུན་སྙོམས་ལ་འགྲན་ཟླ་ཁྱོང་ཅེས་སི་ང་ཏང་ལས་འགུལ་ཕུལ་ཅེས་སི་ནོག་ཨ་ཅོ་ནོ་ཚང་མས། ཕྱི་ནང་ཚང་མ་མཐུན་འབྲེལ་ལ་འདུག་སྟེ་ཚང་མ་མཐར་འཁྱོལ་དབང་ཆ་འགྲན་ཟླ་ཁྱོང་ཅེས་ཆོས་ལུགས་ཚང་མ། ཏེ་ལྟ་བ་ཞིག་ཁུར་ཏེ་འགྲུལ་དགོས་ཤེས་པོ་ཁག་ཅན་ཡིན་ནོག་བསམ་པ་ར། ཏེ་མན་ན་ང་ཏང་ཀོང་རེས་སི་དབུ་སྐྱོང་ཁ་ཅིག་གི་མ་ནི་ཁོ་རང་ཅི་སྤེ་ར་ཞིག་འགྲིག་ག་མེད་ན་མ་འགྲིག་པ་ཆ་ཡོད་ན། ཏེ་བོ་བྷ་ར་ཏི་ཡ་ཇན་ཏ་པར་ཊི་ཅོས་ཏེ་ནོག་ཧེ། ཏེ་ནི་ཁོང་རུ་ལིང་པར་ཊི་ཡང་མ་ནོག་ཧེ་ཟེར་ཁན་ཙོགས་ཤིག། སར་ཝིང་པར་ཊི་ཡིན་ནོག་ཟེར་ཁན་ཙོགས་ཤིག། བྷ་ར་ཏི་ཡ་ཇན་ཏ་པར་ཊི་དེ་རིང་གཞུང་ཧྲུལ་ང་ཏང་རྒྱ་གར་གཞུང་ལ་ཡོད་དེ་ནོག། རྒྱ་གར་གཞུང་ངི་ང་ཏང་རྩ་ཁྲིམས་ནང་བསྟུན་ཁན་རྩ་ཁྲིམས་ནང་བཞིན་ལ་མཐར་འཁྱོལ་ང་ཏང་ལ་དྭགས་སི་མི་མང་ཚང་མ་ས་གཞི་སྲུང་སྐྱོབ་ཁོར་ཡུག་གི་སྲུང་སྐྱོབ་ལས་སྣེ་སྲུང་སྐྱོབ་དག་ས་ཆོས་འཕེལ་ཚར་བའི་མོལ་ལ་མཛད་དེ་85% རི་ཛར་ཝེ་ཤན་ཀ་ཨོལ་ཨིན་ཌི་ཡ་ནང་ལ་ཀ་རུང་མེད་ཁན་བོ་སལ་ཏེ་ནོག་པ་དེ་ནི། ཏེ་ན་ཚོ་ཀ་རུང་མེད་ཁན་ནི་ཐོབ་རིས་ཐོབ་ཐང་མཐར་འཁྱོལ་བྷ་ར་ཏི་ཡ་ཇན་ཏ་པར་ཊི་ཁྱོངས་ཏེ་ལ་དྭགས་སི་མི་མང་ལ་ཕུལ་ཅེས་སི་ཡིད་ཆེས་མ་ཞིག་ཕུལ་ལ་དེ་རིང་། ཏེ་བོ་ཕེ་ང་ཏང་ཀོང་རེས་སི་དབུ་སྐྱོང་གུན་ལ་ཏེ་བོ་ཞུན་ང་ཏང་འཇིགས་སྣང་སྐུལ་ལ་མ་མཛད་ལ་དྭགས་སི་མི་མང་ཚང་མའི་བར་ལ་ཏེ་ཡུ་ན་ཡུ་འཁྲུག་ཤེས་ཡིན་ནོག་ཏེ་བོ་ན་ཏེ་བོ་འཁྲུག་ཤེས་ཡིན་ནོག། དང་རི་སེན་ཊ་ལི་ང་ཏང་ཌིས་ཊ੍రిག་ཚང་མའི་ནང་ལ་ཌིས་ཊ੍రిག་ཀའུན་སིལ་སལ་ཅེས་སི་ཝར་བལ་ཨ་ནའུན་སི་མེན་ཊ་སྐྱོད་ནོ་ཊི་ཕི་ཀེ་ཤན་སྐྱོད་པ་བིང་ང་ཡོད་འགྲོ། ཏེ་ནེ་ང་ཏང་ཏེ་བོ་ཞུ་ནོག། Administration at doorstep. ང་ཏང་པ་ཝར་བོ་ཇ་ག་གཅིག་ན་གཉིས་ལ་མ་བོར་ར་ཌི་སེན་ཊྲ་ལའིཛ་ཅོས་ཏེ་ཡུལ་ལྗོངས་ཚང་མའི་ནང་ལེབ་བ་ཡོད་ན་གྲཱས་རུཊ་ལེ་ཝལ་ཁ་ལེབ་བ་ཡོད་ན་ཏེ་ཡུལ་ལྗོངས་སི་མི་ཚང་མ་ ཤེད་ཅན་གྱུར་ཅེས་ཟེར་ནོག། པ་ཝར་བོ་ང་ཏང་ཁྲིས་ཏེ་མང་ཉུང་ད་དོ་ཚང་མ་སལ་བཏང་ཡོད་ན་གཞུང་ཧྲུལ་མཁན་ལའང་ལ་མོ་ཆ་ཡོད་འགྲོ། མི་མང་ལ་ཐོབ་རི་ཐོབ་ཐང་ནང་ཐར་ཁེལ་དབང་ཆ་བོ་མགྱོགས་ས་ནང་ལ་ནང་མ་ཚང་འགྲིག་ཅན་ཅིག་ཐོབ་པ་ཡོད་འགྲོ་བསམ་མཁན་ནི་ནང་བཞིན་ལ་ང་ཏང་འི་འཆར་གཞི་ཚང་མ་བྷ་ར་ཏི་ཡ་ཇན་ཏ་པར་ཊི་ཁུར་ཏེ་འགྲུལ་ལ་ནོག། བྷ་ར་ཏི་ཡ་ཇན་ཏ་པར་ཊི་གི་འི་ཚང་མ་མི་མང་ཚུགས་པ་འཕྲོད་བཅུག་ཅེས་པོ་ང་ཏང་འཆར་གཞི་ལྡིངས་ཏེ་དེ་རིང་བྷ་ར་ཏི་ཡ་ཇན་ཏ་པར་ཊི་དབུ་སྐྱོང་ཚང་མས་ཕྱག་ལས་མཛད་ད་ཡོད་ཀྱག། ཅ་ཧེ་བྷ་ར་ཏི་ཡ་ཇན་ཏ་པར་ཊི་གི་དཔོན་པོ་ལྡི་ལི་བཞུགས་མཁན་གུན་ནང་བཞུགས་མཁན་གུན་ཡིན་འགྲོ། ཡ་ང་ཏང་ལ་དྭགས་སིལ་ཏ་ནེ་ཀ་དབུ་སྐྱོང་གུན་ཡིན་འགྲོ། དེ་ནི་བར་ལ་ཨོ་ཧོ་ཧོ་དེ་མེན་མཁན་ནི་ཞག་པོ་ཁོས་བཅོས་ཏེ་སོང་ངེ་ཟེར་ཏེ་ཉི་མ་པར་སོ་ནལ་ལ་ཟུག་ཨ་ཊེག་མང་པོ་མཛད་འདུག། དེ་བོ་མཛད་ལོ་མེད་ལོ་ཞུ་ཅེས་ཡིན། ངས་དེ་བོ་ཞུ། དེ་ཧ་ལད་པོ་ང་ཏང་24་སེབ་ཊེམ་བར་དེ་བོ་ཁོང་ངི་བཅོས་ཏེ་སོང་སྟེ་ཡིན་ཟེར། ཟུག་ཤིག་མོལ་དགོས་ཤེས་མ་ནོག་བསམ་ན། ཡིན་ན་བཟོ་ལྟ་སྟེ་ཁྱེར་ན་དེ་ན་དབུ་སྐྱོང་གུན་ངས་དམིགས་བསལ་ལས་མིང་ཞུས་ཏེ་ཞུས་ཏེ་བཀྲ་ཤིས་རྒྱལ་མཚན་སྐུ་མདུན་ནས་ཙམ་ཞིག་བྲི་ཅིང་བཅོས་ཏེ་དེ་རིང་ཌོ་མི་སའིལ་ཨི་ཤུ་སི་ཁ་ཡིན་འགྲོ། ཨར་སི་མ་སི་ལེ་ཁ་ཡིན་འགྲོ། དེ་རིང་ང་ཏང་དབུ་སྐྱོང་ལ་དྭགས་སི་ཚང་མ་ཀ་སི་ཊེཇ་ཞིག་ཁ་ལ་དྭགས་སི་དོན་ཚ་ཚང་མ་ལེབ་བཅུག་ཅེས་ཟེར་ན་དེ་ནང་ལ་བཀྲ་ཤིས་རྒྱལ་མཚན་སྐུ་མདུན་ནས་ཚང་མའི་སང་མ་རོགས་ཡོད་དེ་ནོག། ང་ཏང་ཧྲི་དེ་ཁུངས་ནི་ཧྲི་དེ་དབུ་སྐྱོང་ཁུངས་ནི། བ་ཀི་ང་ཏང་ཆོས་ཚོགས་སི་དབུ་སྐྱོང་ནང་ང་ཏང་ཨེ་པེགས་ནང་ཀེ་ཌི་ཨེ་ཚང་མ་ཡོད་ཀྱག་རང་བཞིན་ནི། རྒྱ་གར་གཞུང་མཉམ་པོ་དེ་འབྲེལ་ཅོ་ཅེས་སི་ནང་ལ་བྲི་ཅིང་ཅོ་ཅེས་སི་ནང་ལ་ཙམ་ཞིག་བཀྲ་ཤིས་རྒྱལ་མཚན་ནི་ཕྱག་ལས་མཛད་ཟེར་མཁན་པོ་ཚང་མ་པ་ཏ་ནོག། དེ་ནི་ད་ནི་ཡི་དབུ་སྐྱོང་པོ་གོ་ཆོད་གྱུར་འདུག་ཧེ། ལ་དྭགས་སི་ནང་ལ་ཡི་བོ་པར་སོ་ན་ལི་སྐུང་དགོས་ཤེས་ཡིན་ཏེ་འདུག་ཧེ་བསམ་སྟེ་དུ་ཟུག་ཤིག་ལྟ་བའི་ནམ་སྟེ་བཞུགས་དགོས་ཤེས་མ་ནོག། ཡི་དབུ་སྐྱོང་པོ་བརྒྱུད་དེ་ལ་དྭགས་སྒང་པོ་མི་འདྲ་མི་འདྲ་སྒྲུབ་པའི་འཆར་དགོས་དེ་བོ་སྐུང་དགོས་ཤེས་ཡིན་ནོག་བསམ་སྟེ་དུ་ཟུག་ཤིག་ཕྱག་ལས་མཛད་དགོས་ཤེས་མ་ནོག་བསམ་མ་རག། ང་ཏང་ཀོང་རེས་སི་དབུ་སྐྱོང་ཅི་ཅིག་མཉམ་པོ་ང་ཏང་པར་སོ་ནལ་ལེ་ཝལ་ཁ་ང་ཏང་མི་བཞུགས། ང་ཏང་ཅི་སག་སེས་ཤིག་ཆ་ཡོད་དང་ངས་བསམ་པ་ན་དེ་ནང་ལ་ཀོན་ཊི་བིའུ་ཤན་པོ་མང་ཉུང་མ་ནི་ཚང་མས་ཡོད་དོ། ཕེ་ལི་ཡར་ཞིག་ལྟ་ཡོད་དང་དེ་ནང་ལ་མང་ཉུང་མ་ནི་ཚང་མས་ཡོད་དོ། སོང་པ་ས་ནི་དེ་ཁུངས་ནི་ང་ཏང་དེ་བོ་ཞུ་ཅེས་རག། ང་ཏང་ཨོ་པོ་ཟི་ཤན་ལི་ཌར་ལང་རྒྱས་ལ་ལ་དྭགས་སི་མི་མང་ཚང་མ་གཅིག་སྒྲིལ་བཅུག་ཅེས་སི་ང་ཏང་ཨ་པིལ་ཅོ་ཅེས་རག། ཅི་ཟེར་ན་ཀོང་རེས་ཅི་ཧར་མ་ནི་ཅི་ཟེར་ཅུག་ད་ང་ཏང་ཅི་ཚང་མེད་ན་ཕེ་ལི་ཡར་གྱུར་རན་སོང་སྐྱོད་དེ་ནོག། དེ་རིང་ཡང་འཆར་གཞི་མེད་དེ་ནོག་ལེ། རུ་ལི་ནང་ཡོང་སྟངས་ནང་དག་ས་ཁོ་ཐོ་རེ་ང་ཏང་ལོ་ཀལ་ལེ་ཝལ་ལ་གོ་མེན་ཅིག་གྲུབ་པ་ཡོད་ནང་ཅང་ཀ་རུང་ལེབ་ཅེས་སི་སྤེ་ར་མེད་དེ་ནོག་ལེ། དང་ཚུགས་པ་ང་ཏང་ཇམ་མུ་ཁ་ཆུ་ལི་ནང་ལ་མང་ཉུང་སྤེ་ར་འགྲུལ་ལ་ཡོད་འགྲོ། མ་དེ་རིང་ད་རིང་ན་རྒྱ་གར་གཞུང་གི་ནང་ལ་ཀོང་རེས་སི་ཧ་ལད་པོ་ཅི་ཡོད། བ་ཀི་སི་ཊེཊ་ཚང་མ་ཅི་ཡོད་ཟེར་མཁན་པོ་ཁོ་མི་མང་ཚང་མ་ཐུགས་རྒྱུས་ཡིན་ནོག། ཇེན་རལ་སྤེ་ར་ཡིན་ནོག། དེ་ནི་ང་ཏང་ཁོ་ང་ཏང་རང་པ་ཏ་ནོག། བར་བར་ལ་ཞལ་རྫུན་སལ་མཁན་པོ་ནི་ང་ཏང་ལ་དྭགས་པའི་མི་མང་ལ་ཡིད་དུ་སྐུལ་ལ་ཙོགས་ཤིག་ངས་བཅོས་བཏང་པ་ཡ། 2020ཀའུན་སིལ་ཨི་ལེག་ཤན་ནི་ནང་ལ་ང་ཞ་ཕོར་པོའིནཊ་ཨེ་ཇེན་ཌའི་ཁ་ཨི་ཙམ་སི་ཊོང་ཨི་ཟུག་ཡིན། ང་ཞ་ཁྲ་ང་ཡོད་ན་ང་ཞ་མ་ནི་སིགས་ཤེ་ཌུལ་བཏང་མེད་ན་ང་ཞ་ཚང་མ་བིལ་ཀུལ་ཨེག་ཧོ་ཀེ་ཇེན་ཌ་ལེ་ཀེ་ཧམ་རི་ཛའིན་ཀ་རེ་གེ་རི་ཛའིན་བཏང་ཟེར། རི་ཛའིན་བཏང་གང་ནུ་ནི་བཏང་མ་བཏང་མི་འདྲ་མི་འདྲ་ཧ་ལད་བྱུང་། ཁོང་དྲང་ངུ་ནི་ཡ་ཏོ་ཛ་བོ་ཚང་མ་མ་ནི་པར་ལ་ཇེལ་ལ་སླེབས་འདུག། པར་ལ་ཡོད་དེ་ནི་རི་ཛའིན་མ་སལ། དེ་ང་ཏང་པྲེས་ཀ་ལབ་པའི་མེམ་བར་ཚང་མ་དགའ་བ་ཡོད་དོ་ནོག། དེ་ནི་བི་ཌིའོ་རི་ཀོར་ཌིང་ཡོད་དོ་ནོག། སོང་པ་ས་ནི་དེའུ་ཙོགས་ལ་གཅིག་ན་གཅིག་ཡ་ང་ཏང་ཨེ་ལི་གེ་ཤན་ཀལ་ཅེས་པོ་སྤེ་ར་མ་མང་པོ་ཡོད་དོ་ནོག། བྷ་ར་ཏི་ཡ་ཇན་ཏ་པར་ཊི་དག་ས་ཚུགས་པ་མ་ལོ་པྲོ་ཕའིལ་མཉམ་པོ་མ་ང་ཏང་གུར་ཏེ་བར་ད་ཤོས་ཏེ་འདུག་ཟེར་ནོག། ཅི་ཚང་མའི་ནང་ང་ཏང་ཙག་ཙིག་ཆ་མི་བཅུག། ང་ཏང་སྤྱི་ཚོགས་པོ་འཁྲུག་ཤེས་འདུག་ཟེར་མཁན་ནང་བཞིན་ལ་ཡིན་ན་བཟོ་ཞུས་བཏང་ན་ཁོ་མ་ནི་མ་མང་པོ་ང་ཏང་ཡོད་དེ་ནོག། དེ་ནང་ལ་ཅང་ཐེ་ཚོམ་མེད་ཀྱག། སོང་པ་ས་ནི་འི་ཚང་མ་ལ་དྭགས་སི་མི་མང་ཀུན་ལ་ཐུགས་བསམ་སལ་དགོས་ཤེས་འདུག། མ་ང་ཏང་བཀྲ་ཤིས་བདེ་ལེགས་ཀྱི་སྤེ་ར་ཏེ་འོ་ནོག་གི་ང་ཏང་ཌིས་ཊིག་ཚང་མའི་ནང་ལ་ཀའུན་སིལ་སྒྲུབ་ཅེས་པོ་ཏན་ཏན་ཡོད། ད་ཟེར་འདུག་ལེ་མ་ནི་ད་བར་ལ་འི་ཟུག་ཤིག་བཏང་ཡོད་ན་མེ་མན་ཅང་ག་ཟེར་མཁན་ཅིག། ད་ང་ཏང་ཡང་ང་ཏང་ཀོང་རེས་སི་ལི་ཌར་ཅིག་གི་སི་ཊེཊ་མེན་ཊ་ཅིག་མཐོང་ལེ། དེ་ནི་འི་ཟུག་ཡོང་དགོས་འི་ཟུག་ཡོང་དགོས་འི་ཟུག་ཟེར་ཡོད་བཏང་ན་ང་མེ་མན་ཅང་ག་ལེ། བ་ཀའོ་མི་མང་ལ་ཕན་ཅེས་ཡོད་མཁན་པོ་ཚང་མ་བློ་མཐུན་ཆ་མཁན་པོ་འདི་སང་དེ་ནི་དེ་རིང་ང་ཏང་འཁྲུག་ཤེས་ཡིན་ནོག་གེ། ད་ནི་ཚང་མ་འཁྲུག་ཤེས་ཡིན་ནོག། ཌིས་ཊིག་བཏང་སྟེ་ཀའུན་སིལ་བཏང་སྟེ་འཁྲུག་ཤེས་ཡིན་ནོག་ཟེར་མཁན་ནི་སྤེ་ར་ཙོགས་བཏང་འདུག་པ། དེ་ན་ཡུལ་ལྗོངས་སི་ཌིས་ཊིག་གི་མི་ཚང་མ་འདི་སྐྱོད་དང་། ཧྲི་དེ་དབུ་སྐྱོང་ཚང་མ་མ་འདི་ང་ཏང་ཆོས་ཚོགས་སི་དབུ་སྐྱོང་ཚང་མ་འདི་ཚང་ནུབ་རེ་ང་ཏང་བུ་དིསྚ་ཨེ་སོ་སི་ཨེ་ཤན་ནི་པྲེ་སི་ཌེནྚ་ན་འདི་ཡ་མཛད། མུས་ལིམ་ཨེ་སོ་སི་ཨེ་ཤན་ནི་པྲེ་སི་ཌེནྚ་ན་འདི་ཡ་མཛད། ཤ་མེ་བུ་དིསྚ་ཨེ་སོ་སི་ཨེ་ཤན་ནི་པྲེ་སི་ཌེནྚ་ན་ཁོང་པའི་ཌི་མཱནྜ་མཛད་དེ་རི་ཊརན་ལ་སལ་ཏེ་ནམ་བར་དར་ཚང་མ་འདི་ཡ་མཛད། སི་ཝིལ་སོ་སའི་ཊི་མི་ཚང་མ་བྲིས། བྱང་ཐང་བྲིས་མཛད། ཟངས་དཀར་ལ་བྲིས་མཛད། ཅ་ལོ་ཧྲིལ་ཏེ་ག་ཏང་ཚང་མ་མ་བྲིས་ཅེས་ཟེར་ན། ང་ཏང་ཧྲིལ་ཏེ་ཁོང་ནི་ལྟ་བ་སོ་སོ་ཡོང་ཧྲིལ་ཅེས་ཟེར་ནོག། ང་ཞི་རྒྱ་ལ་ཅོ་ཁན་པོ་ཉེ་ཞ་ཅོ་ཅེས་མ་ནོག། ཌའི་ཇེསྚ་ཆ་ཅེས་མ་ནོག། ལེ་ཀིན་ཚང་མ་མི་མང་ཚང་མའི་གི་འཐུས་མི་ང་ཏང་སི་ཝིལ་སོ་སའི་ཊིས་ཆོས་ཚོགས་ཀྱི་དབུ་སྐྱོང་ཚང་མས་ཌི་མཱནྜ་ཅོས་ཏེ་བྲིས་ཏེ་བཏང་སྟེ་ཏེ་ནེ་ཏེ་སལ་ཁན་བོ་ཏེ་ཡོང་མ་ནོག་ཧེ་མེན་ཁན་ཅིག་ཏེ་འདུག་ཧེ་ཟེར་ཏེ་མི་མང་ན་ཐེ་ཚོམ་བོ་སྐྱེ་བཅུག་པ་མ་མཛད་ཞུ་ཅེས་ཟེར། སྐྱོད་པའི་ས་ནི་ཏེ་ནེ་ཡང་ཅི་ཏོང་ང་ཏང་སྤེ་ར་ཆ་ན་སྟིང་ནེ་ཞུན། ཏེ་ནེ་ང་ན་མཉམ་པོ་ཨི་ཀ་སྐྱོད་དེ་ཡོད་ཁན་ཁྲོ་པ་ལང་རྒྱས་ཁོང་ནི་མོལ་ལ་མཛད་ཅེས་ཟེར་ནོག། ང་ཏང་ཆོས་འཕེལ་ཚ་བའི་རི་ཡ་སབ་ཅིག་ཅིག་པོ་མོལ་ལ་མཛད། ངེ་ཞེ་གི་ཏེ་ནང་དྲི་བ་རེ་ཡོད་ན་དྲིས་ལ་འགྲིག་པ། ངེ་སམ་ན་རི་ཡ་སབ་ཅེས་ཟེར་ན་མང་ཆེ་པོ་ཡ་ལེ་ང་ཞེ་ཀ་བར་སོང་། རི་ཡ་སབ་མོལ་ལ། हो गया ना, कवर हो गया। कवर हो गया शायद। ངེ་ཞེ་གི་ཏེ་ནང་ཡ་དྲི་བ་རེ་ཡོད་ན་དྲིས་ལ་འགྲིག་ག། དག་ས་ག་ལག་པའི་ཟུག་མོལ་ལ་རག་ག་ཡ་ལེ། ད་ང་ཏང་ MP དག་ས་སི་ཊིང་ MP མ་ནེ་ཅང་ང་ཏང་ལ་དྭགས་གང་མེ་ཕི་ཡ་དོན་སམ་རེས་ཤོམ་ལུག་ཀར་གིལ་ཤང་ཟེར་འདུག་འདུག། ཏེ་ཏེ་བོ་ཀོང་རེས་སི་ཅི་ཡ་རེས་མ་ཅོ་ཡིན་ཟེར་ཚོགས་ས། ཏེ་ནེ་གཅིག་ད་ཀོང་རེས་སི་སྐྱོད་གཉིས་པ་ཏེ་ནེ་ཏེ་ཀུན་ཁོང་ལ་དྭགས་གང་པའི་ MP ཕི་ཡ་སྐྱོད་ཡིན་ན་ཏེ་ནེ་ཁོང་ང་གལ་ཏེ་ཏེ་ག་ཌན་ཌ་བབས་ས་མེད་ན། ཉེ་ཞའི་མ་ཤུགས་ཤན་ན་ཡང་པོ་ཉེ་ཞའི་ཅི་ཡ་ཏེ་བོ་ག་ཡང་རྒྱབ་འགལ་ཟ་ར་མེད་ལེ། ཅི་ཟེར་ན་ཉེ་ཞ་ཁོང་ཁ་ཏང་ཨ་པོ་ཟི་ཤན་ཙོགས་ལ་སོང་བ་སང་ཉེ་ཞའི་མོལ་ཉན་ཅེས། ཏེ་ཏོ་རི་ནི་ས་བི་ཟུག་སྐྱོད་པ་ཡ། ཁུང་པ་གཅིག་ཡིན་ཟེར་ཁན་བོ་མོལ་ས་ལ་ཡོད་ན་ལེ་རི་ནོག་ཡ། ལེ་ཀིན་ངས་ as a BJP གི་ཀའུན་སི་ལར་ཚུལ་ལ་ as a BJP general secretary ཚུལ་ལ་ངས་ལན་ཁ་ཅིག་དྲི་བ་བཏང་སྤེན་ལེ། ཅི་མོལ་ལ་མེད། ཨི་ཤུ་ཀ་ཅི་མོལ་ལ་མེད། ཨ་ཤུ་ཀ་ཅི་མོལ་ལ་མེད་ཟེར་ཁན་བོ་ཟེར། ངས་ཟེར་ཁན་བོ་ཤ་ཡད་ཀོང་རེས་པའོ་ནང་ཚོགས་པོ་ཚོ་རེ་འགྲོ་ཅི་བོ། ཅི་ཟེར་ན་ང་ཞི་གི་ནང་ཁུལ་ལེ་ང་ཞི་ཟུང་འབྲེལ་ལེ་ཨ་ཟུག་འཐུས་མི་བོ་སམ་ཁན་ཅིག་ཕོག་གང་ཧྲི་ཅི་ཟེར་རོགས་བར་ལ་ཧ་ལ། ངས་ཞུ་ཅེས་སི་ཏེ་བོ་དོན་དག་པོ་ཏེ་བོ་ང་ཞི་བར་བར་ཅི་ཚང་མའི་ཀ་པྲེས་ཀོན་ཕ་རེནས་ས་ལ་ཡོད་ན་མ་སྤེ་ར་ཆེན་མོ་གི་ནོག། མེམ་བར་པར་ལི་མེནྜ་ནེ་ཅི་ཆག་ལ་ཟ་ད་ཀ་རུ་ཕན་ས་ལ་ཀ་ཨི་ཤུ་ཅི་ཏེ་ཀབ་ཅོ་མེད་ཟེར་ཁན་བོ་དྲི་བ་བར་བར་རེ་དྲིས་བཏང་ན་འགྲིག་ཅེ་ནོག་ཡ། བར་བར་རེ་ཡང་ཆོ་ན་ 24 གྷན་ཊ་ BJP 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 ཟེར་ཏེ་མ་ནེ་ཚོ་བ་དོན་ལེན་འདུག་ཨིན་སམ། ང་ཏང་བར་བར་རེ་ང་ཏང་ཨིན་ཁན་ནི་ཀོ་ཤན་ཁ་ཅིག་ཀ་བོ་མི་མང་ལའང་ཕན་ཅེས་ཙ་ཞིག་དུ་ཞིག་ཅོས་བཏང་ན་འགྲིག་ཅེས་ནོག་ཟེར་ཁན་ཅིག་ཟེར་ཏེ་ཡ། དྲི་མེད་ན་ཁོ་ཏོ་རང་དྲི་མེད་ན་འགྲིག་སྟེ་ནོག་ཧེ་ལེ། མ་དྲི་ན་འགྲིག་ཁོ་ཅང་མེད་རག་མ་རེད། ངས་ཡིན་ན་ཟོ་དྲི་བ་ཅོས་བཏང་སོང་། ཨིན་ན་ངས་སྤེ་ར་ཅིག་ཅིག་ཟེར་འདུག་ཡ་ལེ། སོང་པ་སང་དང་ཇེ་ནེ་རལ་ཨི་ལེག་ཤན་བོ་ཁེ་ཏེ་ནང་སི་རིབ་ཨིན་ཌི་པེན་ཌེནྜ་ཀེན་ཌི་ཌེཊ་ནང་ BJP ཀེན་ཌི་ཌེཊ་ཡོང་མ་ཆ་ནོག་པ། ཏེ་ན་ཀེན་ཌི་ཌེཊ་སུ་ཡོད་ཀྱག། ཀོང་རེས་ཡོད་ཀྱག། BJP ཡོད་ཀྱག། ཨིན་ཌི་པེན་ཌེནྜ་ཡོད་ཀྱག། སོང་པ་དང་ཨི་ལེག་ཤན་བོ་ཁེ་ཏེ་ནང་ཏེ་ནེ་ཨོ་པོ་ཟི་ཤན་ཧི་སབ་བི་ཀ་ལངས་ཏེ་ཁེ་ཏེ་ནང་ཀོང་རེས་ཧ་ར་ཆ་ན་དེ་རིང་ཀོང་རེས་ཁག་གི་ནོག། གལ་ཏེ་ཅི་ཨི་ཤུ་རིགས་ཁེ་ཏེ་ནང་ཨ་ཀ་ཨེ་ཌྲེས་ཅོ་མེད་ན་ཏེ་བོ་དྲི་ཅེས་ཀ་ཟུག་ BJP ཡ་ཏེ་བོ་ཁེ་ཏེ་ནང་སི་ཊིང་ཨེམ་པི་ཡང་ཁེ་ཏེ་ནང་ངི་སམ་མེད་ན་དྲི་གོ་ཤེས་སི་ནོག་ཟེར་ཁན་བོ་ཡ་ལེ། ད་ཨི་མེ་ཌི་ཀལ་ནང་ཨིན་ཇི་ནི་ཡར་རིང་ཀོ་ལེཇ་ཨི་ཟུག་ཤེས་ཏེ་ན་ལ་ཏེ་སི་ཊེ་ཊས་པོ་ཀོག་ཤེས་ཀྱང་ཏེ་ད་ཨི་བོ་ན་མ་མང་པོ་ཐེ་ཚོམ་ཨི་མེ་ཌི་ཀལ་ཀོ་ལེཇ་ ཨི་ཟུག་ནོག་ཡ། ཏེ་ཟ་ལེ། ང་ཏང་ཚང་མ་པ་ཏ་ནོག་ཁེ་ཏེ་ནང་ཅ་ལག་མང་པོ་ཞིག་ཁེ་ཏེ་ང་ཏང་ཨེ་པུརུ་ཝལ་སོང་སྟེ་ཨེ་པུརུབ་སོང་སྟེ་ཏེ་བོའི་ཊེན་ཌ་རིང་པྲོ་སེས་ནང་ཡོད་ཀྱག། ང་ཅག་ལ་ཆོས་འཕེལ་ཚ་བའི་ཞུ་བ་ཙོགས་ལ་ཁེ་ཏང་ཅ་ལག་མང་པོ་ཞིག་མ་གྲུབ་སྟེ་ཡོད་ཀྱག། ཨིན་ནའང་ཁེ་ཏང་ངས་ཏེ་བོ་ཞུ་མེད་ཁེ་ཏང་ཧར་ཨེ་རི་ཡ་སྐུལ་ཁེ་ཏང་པུ་ར་མ་ནེ་ཀམ་པི་ལིཊ་ཁེ་ཏང་འགྲིག་སྟེ་ཡོད་ཀྱག། ཨེ་རི་ཡ་ཁ་ཅིག་ཡོད་ཀྱག་ཀ་ན་ཁེ་ཏང་ང་ཞ་ཏེ་རུང་ཨིམ་པུརུབ་མེནྜ་ཅོ་གོ་ཤེས་ཡོད་ཀྱག་གང་ཏེ་ན་ཅོ་ཡོད་ནོག་ཡ་ལེ། སོང་པ་སང་ཧ་ཏེ་བོ་ཁེ་ཏང་ང་ཞ་མགྱོགས་པ་རང་ཁེ་ཏང་ཨི་ཀ་ཏེ་ན་ཁྱོངས་ཏེ་ཁེ་ཏང་གྲུབ་ཅུག་ཅེ་ནོག་ཡ་ལེ། ཅི་ཟེར་ཏེ་ཉག་ཏལ་བོ་ཏེ་བོ་འདུག་པ་ང་ལ་ཀི་མེ་ཌི་ཀལ་ཀོ་ལེཇ་པོ་ཨ་ཀ་ཀ་ཕེན་སིང་བཏང་སྟེ་བོར་ཏེ་འདུག་ས་ལ་ལེ། ཏེ་བོ་གཞུང་མེད་ན་རེལ་ཝེ་ལའིན་ཆ་རུག་ཟེར་ཁན་ནི་ཀ་ཉེ་ཞ་ཤ་ཡད་ཚེ་པི་སིས་གུན་ན་ཨོ་པོ་ཟི་ཤན་གུན་ནི་ཏེ་བོའང་རེས་ཅོས་ཏེ་འདུག་ཅོས་པ་ལམ་ཕོག་ཅིག་ཉེ་ཞིག་ཡ་ལེ། ཀི་འོ་ཏེ་བོ་རེལ་ཝེ་ལའིན་བོ་ཆ་རུག་ཟེར་ཏེ། ཏེ་ཕེན་སིང་བཏང་སྟེ་བོར་ཏེ་ཏེ་བོ་ཉེ་ཞའི་ཐུགས་རྒྱུས་ན་ཡོད་དོ་མེད་དོ་ནོག་ལ། ནི་གལ་ཏེ་ཕེན་སིང་བཏང་སྟེ་ཡོད་ན་ཁེ་ཏང་མེ་ཌི་ཀལ་ཀོ་ལེཇ་ཕི་ཡ་ཁེ་ཏང་མ་ལེ་པར་པོ་ཟི་ཤན་མེན་ཏེ་ནོག་པ། སོ། ཏེ་ཁོང་ནི་ག་ཤ་མོལ་ཏེ་ང་ཏེ་རྒྱུས་མེད་ཡ་ལེ། ཤ་ང་མོལ་ལའང་མ་ཐོང་། མར་ངས་ཁེ་ཏང་ཕེན་སིང་བཏང་སྟེ་ཡོད་ན་ཁེ་ཏང་ཏེ་ན་མེ་ཌི་ཀལ་ཀོ་ལེཇ་ཕི་ཡ་བོར་ཏེ་ནོག་ཡ་ལེ། ག་ལེ་ཡ་ལེ། ཉེ་ཞ་སུའི་ལན་སལ་ནང་། དག་ས་ང་ཏང་མོལ་ལ་ནོག་ལེ། ད་ཌིས་ཊྲིཀ་ཚང་མ་ཌིས་ཊྲིཀ་ཀའུན་སིལ་ཡ་ལེ་རང་སྐྱོང་ཚོགས་པ་རྫོང་ཚང་མའི་ནང་སལ་ཅེས། ཏེ་ནེ་མཉམ་པོ་མཉམ་པོ་ཡུ་ཊི་ལ་ནི་ཀ་ལེ་ཇིས་ལེ་ཊིབ་ཨེ་སེམ་བི་ལི་ཞིག་ཙོགས་ཤིག་ཡང་ཡོང་ཅེས། སྐྱོད་དོ་མི་ཡང་སེ་འཐུས་མི་མ་མང་པོ་སྐྱོད་ཅེས་སེ་ང་ཏང་མཇལ་ལྟ་སལ་ནོག་ཧ་ལེ། ད་ཏེ་ནེ་ཏེ་གུན་ལེབ་ལེབ་བ་ཀ་ཟུག་ཤེས་སྟན་པོ་ལུས་ཤེས་ནོག་ལེ། ཅི་ཟེར་ན་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཐག་ཆད་ཁོང་རང་མང་པོ་ཞིག་སལ་ལེན་སྐྱོད་པ་མི་མང་སྐུ་ནེ་ཏེ་བོ་གང་ཡང་ཙ་པིག་འགྲིག་མི་འགྲིག་ཉེ་ཞ་སྔ་ལ་འདུག་རྒྱུ་ཟེར་ན་ཏེ་ཟུག་མང་པོ་ཞིག་ཡང་ཆ་རུ་བ་ལེ། ཅི་ཟེར་ན་དག་སེ་དུས་པེ་ན་ཡང་ན་ང་ཏང་པན་ཅ་ཡད་མེད་ཀྱག་ཡང་ན་ཨེམ་སི་མེད་ཀྱག་ཡང་ན་ རང་སྐྱོང་ཚོགས་པའང་མེད་ཀྱག། ད་ཡོད་པོ་མ་ནི་ཅི་ཚང་མ་ཡོད་ཅེས་ཞིག་བཏང་ཙང་དེ་ང་ཏང་མང་པོ་ཞིག་ཐག་བཅད་དེ་ཀ་བོ་ང་ཏང་ང་མ་མཐུན་པ་ཞིག་ཆ་ཡིན་ཅེས་མ་དེ་ག་ལུགས་ཤིག། ཨི་ཁ་ཁ་རང་ཨི་ཟུག་ནོག་ཡ་ལེ། སྐྱོད་པ་ས་ནེ་ང་ཏང་ཌིས་ཊྲིཀ་ཅིག་ཅིག་པེ་ན་དག་ས་ཀའུན་སིལ་ཡོད་དོ་ནོག། ང་ལ་ཌིས་ཊྲིཀ་ང་ལ་མ་པྲི་བི་ཡས་ཌིས་ཊྲིཀ་ཧ་ལ། ཀར་གིལ་ན་ཀའུན་སིལ་བོ་ཡོད་དོ་ནོག། ལེ་ཌིས་ཊྲིཀ་ན་ང་ཏང་པན་ཅ་ཡད་ཨང་མེད་དོ་ནོག། མུ་ནི་སི་པལ་ཨང་མེད་དོ་ནོག། ཀའུན་སིལ་ཨང་མེད་དོ་ནོག། 100% ཏེ་སྤེ་ར་ཁ་ཅིག་ཌའི་ཇེསྟ་བལ་ནོག། ང་ཏང་སར་ཀར་ལ་ཞུ་དགོས་ཤེས་ཁག་ཅན་ནོག། ཙམ་ཉན་མགྱོགས་པ་ཌེ་མོ་ཀེ་རེ་ཊིག་ཨིན་སི་ཊི་ཊུ་ཤན་གུན་ཉེ་ཞི་ཁ་ར་ཅོ་མཛད་དེ་ཌེ་མོ་ཀེ་རེ་ཊིག་མེ་ནར་རི་ནང་ལ་ཁྱོང་ཟེར་ཅེས་སི་སྤེ་རའོ་ཇ་ཡིས་ཨིན་ནོག། ཏེ་བོ་ང་ཞེང་ས་མ་རག། མ་གར་ང་ཏང་ལ་དྭགས་གང་པེ་ཕི་ཅི་ཚང་མ་སོ་མ་ཞིག་ཅོ་ཅེས་སོང་པའི་སང་ནེ་ཚིར་ཀ་ནང་བཞིན་ལ་ད་ང་ཏང་ཐག་གཅོད་སོང་ཚར་ཏེ་ནོག། ཌིས་ཊྲིཀ་ཚང་མའི་ནང་ཀ་ཀའུན་སིལ་ཨང་ཅོ་ཅེས་ཨིན། ཌིས་ཊྲིཀ་པོའང་མ་རི་སེན་ལི་ནོ་ཊི་ཕའི་སོང་སྟེ་ནོག། ནོ་ཊི་ཕའི་སོང་སྟེ་སྟིང་ནེ་མ་ནེ་ཨི་མི་ཌི་ཡེཊ་ལི་ཝི་དིན་ཕིའུ་ཨ་ཝར་སི་ནང་ལ་ DC ནང་ SP ཌི་པིའུཊ་ཅོས་ཏེ་ནོག། ནོར་མ་ལི་ཨེ་ས་ཧོ་ཏ་ནེ་ཧི་མ་གར་ BJP རཱཇ་ནང་ཀོ་ཨི་ཟུག་ཨི་ཟུག་ང་ཏང་ཕཱསྟ་ཊེ་རེག་ག་ལས་མང་པོ་འགྲུལ་ལ་སྐྱོད་པ་ས་ནེ་ UT སི་ཊྲག་ཅར་བོའང་ཅོ་ཅེས་ཨིན་ནོག། ད་ཏེ་ཚང་མའི་ནང་ཀ་སར་ཀར་ལའང་ཊའིམ་པི་རི་ཡོཌ་ཅིག་ཨོ་ཝར་ནའིཊ་ང་ཏང་ཅི་ཚང་མ་མ་ནེ་ཁོ་རང་མ་ནེ་ཨ་སྨན་ཀོ་ཨ་བི་ཟ་མིན་པེ་ལའོ་ཟེར་ན་ཤ་ཡད་ཉན་ན་མེད་འགྲོ་རོ་ཀེ་ཊི་ནང་ལ་ཁེ་ཏོ་སོང་དང་ན་ཨ་སྨན་ནང་ང་ཏང་ལེབ་ཅེས་ནོག་པ། སོང་པ་ས་ནེ་ཏེ་ཧེ་སབ་ཅེ་ཏེ་མེ་ན་ BJP ང་ཏང་ཀོང་རེས་ལི་ཌར་ཁ་ཅིག་ཏེ་མོལ་དུག་ག་ལེ། ཀ་རེ་ DC ཏང་སེ་ཅང་ཕན་མ་ཕན། བའི་སབ་ཨ་ཌིས་ཊྲིཀ་ཀ་རུ་ཌིས་ཊྲིཀ་ཌི་ཀི་ལེར་སོང་སྟེ་ཏེ་ན་ཟུག་པོ་ལ་ཐ་སོང་སྟེ་ཁ་ཨིན་ཕྲ་སི་ཊྲག་ཅར་མེད་ཀྱག་པ། DC ནང་ SP ཏང་སེ་ཅི་བྱུང་བ་ཚིར་ཀ་ནང་བཞིན་ལ་ཚང་མའི་སང་ང་ལ་ DC ནང་ SP ཡོང་དགོས། ཏེ་ནེ་ HODs གུན་ཡོང་དགོས། ཏེ་ནེ་ང་ཏང་ཝེ་ཀེནཊ་པོསཊ་ཚང་མ་ཌི་པཱརཊ་མེནཊ་ཝའིས་པི་རི་ཡོ་རི་ཊི་ཝའིས་ཕིལ་ཨཔ་ཆ་དགོས་ཧ་ལ། DC ཏང་སེ་ཚང་མའི་སང་ང་ལ་ཕོརཐ་ཀི་ལཱས་ཤིག་ཏང་སེ་ཡུ་ཨ་ཌི་པཱརཊ་མེནཊ་ཕོརཐ་ཀི་ལཱས་ཨིན་ཟེར་ཅེས་པོ་ཟེར་ཡོད་ན་མ་ལབ་སྐྱོ་མོ་སྤེ་ར་རེ་སལ་དུག་པ་ཡོང་ཆུང་ན་བར་ལ་ཚིར་ཀ་ནང་བཞིན་ལ་ཅི་ཚང་མ་འགྲུབ་ཅེས་ཨིན་ནོག་པ། ང་ཏང་ངས་ཞུ་རུ་ཞུས་ད་ཅི་ཀའུན་ཊར་ཅོས་ཏང་ན་མ་ UT ཌི་མཱནཌ་བོ་སྤྱི་ལོ་1970་ནེ་ཧ་སྤྱི་ལོ་1970་ནེ་མ་མདང་2019་སུ་པ་ཀོང་རེས་མེ་ནི་ཕེསྟོ་ཊོབ་ནམ་བར་ཁ་ཀྱག་མ་འགྲུབ་ཀྱག་པ། མ་ཀོ་ཤིཤ་ཀར་ར་ཧོ་ག་ཧ་ཀི་ཀਤ་མེ་ཀར་ར་ཧོ་ག་ཡ་ཀྱུང་ཀར་ར་ཧོ་ག་མ་ང་ཏང་ཙུག་ཤིག་པ་ཨོ་ཝར་ནའིཊ་ཅི་ཚང་མ་ཨེགས་པེག་ཊེ་ཤན་ཅོ་དགོས་ཤེས་མ་ནོག། ངས་ཞུ་ཅེས་ཏེ་ཡོད་པ་ག་ཡ་ལེ། ཏེ་ཨོ་ཝར་ནའིཊ་ཨེགས་པེག་ཊེ་ཤན་ཅིག་ཅོ་དགོས་ཤེས་མ་ནོག། ཨིན་ན་ཏུས་དགོས་ཤེས་མ་ནོག། 100%། ཏེ་རེ་ཚུགས་པ་ཐག་བཅད་མང་པོ་ཞིག་ང་ཏི་ལ་ལུ་ཤུགས་ཅེས་སི་ཕི་ཡ་ཀ་ཟུག་ཞིག་ངེ་ཞེ་པར་ཊི་ཕྱོགས་ནེ་ཅི་ཆག་ལ་ཟ་ཉན་ཅེས་ནོག། ཅི་ཟེར་ན་ངེ་ཏུད་ང་ཏང་ཧི་ལི་ང་ལ་མང་པོ་བིང་སེ་ཨེག་སའིཛ་པོ་ལི་སི་ནང་མཉམ་པོ་ཨིན། ཏེ་ནེ་ཊུ་རི་ཛམ་ནང་མཉམ་པོ་ཨིན། ཀ་བོ་ལ་དྭགས་པ་མ་སྟུན་ན་ཏེ་ནེ་སྤོན་པོ་གུན་ནེ་མཛད་ས་ཅེས་པོ་ཀ་བོ་སུ་ཚང་མང་ཀ་པར་ཊི་ནེ་ཨིན་འགྲོ་ཀ་དེ་ནེ་ཨིན་འགྲོ་སུ་ཚང་མང་ཙ་པིག་ལོ་ན་མ་མཐུན་པ་སང་ན་ཏེ་ནེ་ཏེ་བོ་ང་ཏང་ཡ་རང་སྐྱོང་ཚོགས་པ་ཞིག་ཡ་ཏེ་ནེ་ཁྲིམས་བཟོ་ཚོགས་པ་ཞིག་ཡོད་ན་ཏེ་བོ་ཐག་བཅད་ཅིག་སལ་ཆོག། ཏེ་བོ་ང་ཏང་གནོད་ཅེས་ཞིག་སལ་ཅེས་མ་ནོག་ཟེར་ར་ཚོགས་ས་ཏེ་ཏེ་ཡ་ཏེ་ནེ་སྤོན་པོ་གུན་ནེ་ཐག་བཅད་མ་ཆེན་མོ་ཆེན་མོ་རིག་ང་ཏི་མི་གུན་ཕེབས་ལེ་བ་བོར་ཏང་ཅེས་སི་ཕི་ཡ་ཅི་མཛད་དེ་ཨིན་ཞུ། ངས་སྤེ་ར་ཅིག་ཅིག་ཏེ་བོ་ཞུ་ནེ་ལེ། འི་ཚང་མ་ཨེཌ་མི་ནིས་ཊྲེ་ཊིབ་ཌི་སི་ཞན་ང་ཏང་རུལ་རེ་གུ་ལེ་ཤན་ཅིག་ཕོ་ལོ་མཛད་ཅོས་ཏེ་ནོག་ཞུ་ཨིན་ཆ་ལ་ལེ། ཅི་ཕི་ཟེར་ན་སྤེ་ར་ཏེ་ཟུག་ཞིག་མ་ནེ་མེད་ཀྱག་གི་ང་ཏང་མ་ནེ་མི་དགོས་པ་ཞིག་ང་ཏང་ཁྱོངས་ཏེ་ཨིན་ཟེར་ཏེ་ཁོ་རང་ནེ་ན་ནིང་ངེ་ཞེ་ཐུགས་བསམ་ས་ཨེག་སའིཛ་པོ་ལི་སི་ན་ཀ་རུལ་བོ་ཡོད་འགྲོ་ཏེ་རུལ་བོ་ཁོ་རང་ནེ་ནོ་ཊི་ཕའི་ཅོས་ཏེ་ང་ཏི་ཁྲིག་མ་ནོག་ཟེར་ཏེ་ནང་ཏེ་བོ་ཁོ་རང་ནེ་བེག་ཊྲེག་ཅོས་པ་ནེ་ནང་ནེ་ནེ་པེ་ན་ལ་ང་ཡོད་ཏེ་བོ་ཞུ་ཅན་ཏེ་ཏེ་ཊའིམ་བེ་ཀ་ངེ་ཞེ་ཞུ་ཨིན་གི་ང་ཏང་ཡང་སི་ཊྲག་ཅར་ཞིག་ཁྱོངས་ཅེས་ཨིན་ནོག། ཏེ་བོའི་ཀ་ཁྱོངས་ཏེ་ང་ཏང་ན་ཐག་བཅད་བཏང་ཅེས་ཤིག་ངས་བསམ་མ་རག་གི་ཀ་བོ་མི་འོས་པ་ཞིག་ལ་དྭགས་པ་ཚང་མའི་ཀ་ཆ་ཏེ་བོ་ང་ཏང་ཚང་མའི་སི་ཝིལ་སོ་སའི་ཊི་ང་ཏང་བཞུགས་ཏེ་ནོག། ང་ཏང་དགོན་པ་ཚོགས་འདུ་ནང་ང་ཏང་ཏེ་ནེ་ང་ཏང་བུ་དིསཊ་ཨེ་སོ་སི་ཨེ་ཤན་ནང་ཅི་ཨེ་པེགས་བོ་ཌི་ནང་ཀེ་ཌི་ཨེ་ཚང་མ་བཞུགས་ཏེ་ནོག། ང་ཏང་མ་ནེ་ཅི་ཨེཌ་མི་ནིས་ཊྲེ་ཤན་ནི་དག་ས་ཟ་ར་ནང་ངེ་ཞེ་གཟིགས་ས་ཟ་ར་ང་ཞེ་ཏེ་བོ་བཞུགས་ཅེས་མ་ཁག་ཅན་ཨིན་གི་རུལ་ཨེནཌ་རེ་གུ་ལེ་ཤན་ཅིག་ཁོ་ནེ་ཕོ་ལོ་ཅོས་ཏེ་ཟ་ཧ་ལ། ཀ་ང་ཏང་ཏེ་བོ་མ་འགྲིག་ག་ན་ཏེ་བོ་ངེ་ཞེ་ཏེ་བོ་བཞུགས་ཅེས་ཨིན། ང་ལའང་པྲེས་ཀོན་ཕ་རེན་སི་ནང་ཞུས་པིན། ང་ཏང་རི་ཀུ་རུཊ་མེནཊ་པོ་ལི་སི་ཨིན་འགྲོ་ཡང་ཅི་པོ་ལི་སི་ཞིག་ཨིན་ན་ང་ཏང་པབ་ལིག་ཕོ་རམ་མི་ཀ་ཁོ་ནེ་ཞག་པོ་30་ཞིག་བོར་ར་ནོག། གི་མི་མང་སེ་ཅི་ངེ་ཞེ་ཐུགས་འདོད་ཡོད། ང་ཏང་ཅི་ཨི་ཤུས་ཡོད། ཡ་ཨི་གང་ཡ་ངེ་ཞེ་ཉབ་རྒྱལ་ཅོ་ཅེས་ཨིན་ན་འགྲིག་མ་འགྲིག་ན་ངེ་ཞེ་ལེ་ཊར་སལ་ལ་ཟེར། ཏེ་བོ་ང་ཞེ་བར་བར་ཞུས་པིན། ཏེ་བོ་ཚང་མས་གཟིགས་ཏེ་བཞུགས་ན་ཁོ་མི་འོས་པ་ཞིག་མ་ནེ་ཆ་ཅེས་མེད་ཀྱག་ས། ཏེ་ནང་བྷ་ར་ཏི་ཡ་ཇན་ཏ་པར་ཊི་ང་ནེ་ཕ་ལ་ལི་ཌར་ཤིབ་ཚང་མས་ང་ཏང་ཅི་ལ་དྭགས་ཟེར་ན་མི་འོས་པ་ཞིག་ཆ་འགྲོ། ཏེ་བོ་ང་ཏང་སི་ཝིལ་སོ་སའི་ཊི་བརྒྱུད་དེ་ང་ཞེ་སེན་ཊྲལ་གོ་ཝར་མེནཊ་ཨིན་འགྲོ་ང་ཏང་LG སཱབ་ཨིན་འགྲོ་ཡང་སུ་ཨེཌ་མི་ནིས་ཊྲེ་ཊིབ་བོ་ཌིས་ང་ཏང་སུ་བཞུགས་ཏེ་ཡོད་ན་ཁོང་ཚང་མ་ང་ཏང་ཊེག་ཨབ་ཅོ་ཨིན་བཞུགས་ཏེ་ཨིན་ནོག་ལ། ཏེ་ཕི་ཡ་ང་ཡི་ཏེ་བོ་བཞུགས་ཅེས་མ་ཁག་ཅན་ཨིན་གི་ང་ཏང་པན་ཅ་ཡད་ཨིན་འགྲོ་ཏེ་ཚང་མའི་ཀ་ཌེ་མོ་ཀེ་རེ་ཊིག་ཨི་ལེག་ཊེཌ་བོ་ཌི་བོ་ཡོང་དགོས། མ་གར་ཏེ་བོའི་གང་ངེ་ཞེ་ཏེ་བོ་ཐུགས་བསམ་སལ་ལ་མཛད་མ་ཁག་ཅན་ཅོས་ཏེ་ང་ཏང་དག་ས་ང་ཏང་ UT level body ཞིག་ཡོང་ཅེས་ཟེར་ནོག། ཐོ་རེ་ཧིལ་ཀའུན་སིལ་ཡོང་ཅེས་ཟེར་ནོག། ཏེ་ཚང་མའི་ནང་ཡོང་ཅེས་ཟེར་ན་ང་ཏང་ཨི་ལེག་ཊོ་རལ་རོལ་ཚང་མ་སོ་མ་ཅོ་གོས། ཏེ་ནེ་ཡང་བུཐ་ཚང་མ་སོ་མ་ཅོ་གོས། ཏེ་བོ་ཡང་ཨ་ལག་ཅོ་གོས། ཏེ་ཚང་མ་ཅོ་ཅེས་ཟེར་པའི་ཡང་ཨི་ལེག་ཤན་ཀ་ཟུག་ཅོ་ཅེས་ཟེར་ཏེ་ཚང་མའི་ཅོ་ཅེས་ཟེར་ནང་དུ་ཅིག་ང་ཅག་སྤེ་ར་སོང་སྟེ་ཀི་ཊའིམ་འགོར་ཅེས་ཟེར་ནོག་ཧ་ལ་ལེ། མར་ཏེ་བོ་ཞུ་ཅེས་ཟེར་ལ་དྭགས་སི་མི་མང་སི་ཀ་མ་ནེ་མགོ་གནོན་ཅིག་མི་འོས་པ་ཅིག་མ་ནེ་ཆ་མ་གོས་ཞུ་ཅེས་ཟེར། ཡང་ནམ་ཆ་ནང་ཏེ་བོ་ང་ཅག་པར་ཊི་ང་ཏང་པུ་ར་ང་ཏང་རེས་པོན་སི་བིལ་ཊི་ཁུར་ཏེ་ང་ཏང་ཏེ་སེན་ཊྲལ་གོ་བར་མེནཊ་ཨེན་ཌ་ཡ་ཨི་ཀ་ང་ཏང་ཨེཌ་མི་ནིས་ཊྲེ་ཊིབ་ཌི་པཱརཊ་མེནཊ་ཀ་ཀ་རུ་ཏེ་གང་ཊེག་ཨབ་ཅོ་ཨིན་ཅིག་ཞུ་ཏེ་ནོག་ཧ་ལ། ལག་པ་ལེ་དག་ས་ང་ལ་ཆོས་ཤིག་ཐོབ་པ་ན་ལ་ཨི་སེབ་ཊེམ་བར་ 24 རེ་ཨི་ཟུག་པོ་ཉེར་གལ་བོ་དག་ས་ཨོ་པོ་ཟི་ཤན་རུ་ལིང་ཨོ་པོ་ཟི་ཤན་ཚང་མ་གཅིག་ན་གཅིག་ལ་ཉེར་གལ་བཏང་ནི་འདུག་ཟེར་བ་ལ་ཨིན་ན་ང་ཏང་ཇུ་ཌི་ཤལ་ཨིན་ཀུའི་རི་ཀ་མི་ཊི་ཡང་ཡོད་པིན། ཀ་མི་ཤན་ཡང་ལ་ལེ་ཀའོ་ད་ལོ་གཅིག་ཙོགས་ཤིག་ཆ་ཁྱི་སོང་ཙ་ནོག། ང་ཏང་ཨི་ཀ་མི་ཊི་བོའི་གྲུབ་འབྲས་པོ་ཅང་གང་མ་པིན་ན་ནོག། ང་ཏང་ཕྲུ་གུ་བཞི་ནང་ 80 ཐལ་རྒྱ་ཕོག་ཕྲུ་གུ་བཞི་གྲོངས་སོང་། 80 ཕོག་ཏེ་ནོག་ལ། ཨི་བོའི་ཀ་ཉེ་ཞའི་ཨེ་ཛ་རུ་ལིང་ཀོག་ཤི་མོལ་ཨིན་ཀི་ཨི་ཇུ་ཌི་ཤལ་ཨིན་ཀུའི་རི་ཀ་མི་ཊི་སི་ཅི་རི་པོརޓ་ཡོད་ན་ཏེ་བོ་ས་ཚར་གོ་མི་མང་སི་དུན་ལ་ཁྱོང་གོ་ཤེས་སྐོར་ལེ་ཅི་ཟེར་ན་ཉེ་ཞ་ཨེ་ཛ་རུ་ལིང་ན་བཞུགས་ཏེ་ཉེ་ཞའི་ཕྱག་ལས་སུ་ཀོག་ཤི་མཛད་དེ་ཡོད་ལེ། ཨི་ཟུག་ཞུན་པ་ཡ་ཏེ་ཚར་ལེ། ཨི་བོའི་ནང་ངས་བསམ་རག་ཁི་ཡ་ལ་ང་ཞ་ན་པོ་ཁེ་ཏང་ཨེ་ཌ་ཝོ་ཀེཊ་རི་ཡ་སང་བཞུགས་སུད། ཨེ་ཌ་ཝོ་ཀེཊ་ཆོས་འཕེལ་སང་བཞུགས་སུད། སོང་པ་སང་ངས་བསམ་ན་ཨེ་ཌ་ཝོ་ཀེཊ་རི་ཡ་ས་བའི་ཁེ་ཏང་ཨི་ཀ་ཟེར་རྒྱ་ལ་ཆུ། सारे मीडिया को और जो सुनने वाले हैं उनको सलाम जुले। नुमुले, आपने बहुत अच्छा सवाल किया कि हम उसमें क्या कर रहे हैं। मैंने रिसेंटली एक प्रेस कॉन्फ्रेंस देखा जो हमारे कांग्रेस के लीडर्स कुछ प्रेस कॉन्फ्रेंस दे रहे थे। तो सबसे पहले मैं ये बता दूं आपको कि जुडिशियल इंक्वायरी शुरू कहाँ से हुआ। आप सबको पता है, whatever happened on the 24 September, that was really excruciating. And being a BJP party, we condemn that act. और हम चाहते हैं कि जो कोई भी रिस्पॉन्सिबल है इसके लिए, उस पे सख्त से सख्त लीगल कार्रवाई हो। और मुझे लगता है लद्दाख के जितने लोग हैं, लद्दाख के जितने लोग हैं, सबका सेंटिमेंट्स इसी के साथ है। जो हुआ इनोसेंट्स हमारे बच्चों के साथ, जो हमारे वहाँ पे गोलियां चली, वो गलत था और उसको हम कंडेम करते हैं। उसके पीछे हम सख्त से सख्त उसके ऊपर इंक्वायरी चाहते हैं। अब मैं आता हूँ मैम, आपका, नुमुले, आपका जो सवाल है, आपको पता होगा, जुडिशियल इंक्वायरी से पहले I think magisterial एक इंक्वायरी चल रहा था, ठीक? तो उसके बाद लोगों ने डिमांड किया कि नहीं, मजिस्ट्रियल इंक्वायरी नहीं होना चाहिए, ये फेयर नहीं हो सकता है और इस पे इंडिपेंडेंटली एक जुडिशियल इंक्वायरी बिठाया जाए। ठीक है, यही हुआ था। और ये बीजेपी पार्टी ही थी जो 20 अक्टूबर को जाके जिसने दिल्ली से ऑर्डर कराया था independent judicial inquiry का। ये बात हर कोई, लद्दाख में सबको पता है कि जो जुडिशियल इंक्वायरी का जो ऑर्डर था, उसके लिए भी बीजेपी पार्टी, हमारी लीडरशिप गई थी यहाँ से और उस रिक्वेस्ट करके ये ऑर्डर एमएचए से हो या जहाँ से हो, अप्रूव करा के लाया था। अब जो जुडिशियल इंक्वायरी है, कल हमारे जो साथी कांग्रेस के जो लीडर्स है, वो मुझे बहुत अजीब सी बात है, वो एक जुडिशियल इंक्वायरी के इंटीग्रिटी पे, उनके डिग्निटी पे वो क्वेश्चन मार्क कर रहे थे। अगर आप वो प्रेस कॉन्फ्रेंस देखो तो वो पूरे लद्दाख में ये नैरेटिव सेट करने की कोशिश कर रहे थे कि जुडिशियल इंक्वायरी जो है वो बीजेपी वाले करा रहे हैं और वो बीजेपी के हाथ में है। आप पूरे इंडिया के, पूरे हिंदुस्तान के बच्चे बच्चे को पता होगा कि जब independent judicial inquiry initiate होता है तो वो किसी के अंडर नहीं काम करता, वो इंडिपेंडेंटली अपना काम करता है। हम समझते हैं कि इतना टाइम हुआ है, हम भी अपील करते हैं जल्द से जल्द जुडिशियल इंक्वायरी के जो कमेटी के मेंबरान से कि वो जल्द से जल्द इस पे रिपोर्ट अपनी दे दे, ताकि पब्लिक में सब कुछ आ जाए कि कौन 24 सितंबर जो हमारे डार्केस्ट डे हमारे अगर लद्दाख का बोला जाए तो उसके पीछे किसका हाथ था, कौन कल्प्रिट है, कौन उसके पीछे सही जिम्मेदार है, तो वो सामने आ जाए। लेकिन आपने ये भी देख लो, उस प्रेस कॉन्फ्रेंस में ही बड़ा अजीब सी बात है, कांग्रेस के ही लीडर ये क्लेम कर रहे थे कि हमारे पास वीडियो है जो हमने नहीं दिया है, है ना, कल को वो होने के बाद हम दे देंगे। आप मुझे बताओ, क्या मजाक चल रहा है? अगर आपके पास वीडियो है, हम रिक्वेस्ट करते हैं आपसे हाथ जोड़ के कि आप दे दो वीडियो, उनको दे दो, ताकि सच्चाई का जो पता पब्लिक को चल जाए। ये छुपा के रखने से, मेरे जगह पे अगर आप भी होंगे, अगर आपके पास अगर कोई वीडियो है, मैं कहता हूं कि आप अभी भी जैसे भी उनसे कांटेक्ट हो सकता है, I don't know कैसे होगा, क्या होगा, अभी भी आप वो वीडियो दे सकते हो, या वीडियो मुझे नहीं पता कि अभी उनका टाइमलाइन है या नहीं है, बट आपको देना चाहिए। अगर आप छुपा के रखना चाहते हो, मुझे नहीं पता उस वीडियो में कौन है, कोई किसका, मतलब कोई ऑब्वियसली उसमें बीजेपी का तो कोई बंदा नहीं होगा। अगर हमारे बीजेपी का कोई लीडर्स का उस वीडियो में जिक्र होता तो मुझे लगता है वो छुपा के नहीं रखता, वो सबसे पहले इसको सोशल मीडिया पे कर देता। बट उसी वीडियो में ही की बात कर रहा हूँ, उसी पीसी में ही वो बोल रहे हैं कि हमारे पास वीडियो है जो हमने नहीं दिया है और हमने डिलीट भी नहीं किया है, वो हम इंक्वायरी रिपोर्ट के बाद। कोई सेंस बनता है मतलब इस चीज़ का कि इंक्वायरी रिपोर्ट आने के बाद हम वीडियो जारी करेंगे? अब मैम, उसमें एक छोटी सी बात है मेरा, तो आप उसमें देख लीजिए कि इंक्वायरी का हम चाहते हैं इंक्वायरी रिपोर्ट आए, कल्प्रिट्स को सज़ा मिले, लेकिन ये आपको पता है, बार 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 कांग्रेस हमें बोलती है कि हम चुप बैठे, बीजेपी चुप बैठी, बीजेपी चुप बैठी। इस बात को तो आप मानो कि हमारे जो इनोसेंट लोग थे, हमारे इनोसेंट स्टूडेंट थे, किसी न किसी ने तो इसको इंस्टिगेट करा है। हम चाहते हैं, हम अपील करते हैं कि जो कोई भी इस जो 24 सितंबर को जो अनफॉर्चुनेट इंसिडेंट हुआ, जिस किसी का भी हाथ हो इसमें, चाहे जो भी ऑफिशियल हो, उसके खिलाफ सख्त से सख्त कार्रवाई हो, लेकिन साथ ही साथ जिसने इंस्टिगेट किया, जिसने उस चिंगारी लगाया, जिसने आग जलाया, उसको भी भारतीय जनता पार्टी चाहती है कि वो भी सलाखों के पीछे रहे। और अगर मैंने उनका ये पीसी देखा था, उन्हीं में लीडर्स बोल रहे थे कि हमने सरेंडर किया। आपको याद होगा तो सरेंडर नहीं था वो। कभी भी जब सरेंडर होता है तो वो 2 दिन, 4 दिन, 5 दिन बाद सरेंडर नहीं होता। सरेंडर होता, अगर आपके मन में कोई खोट ना हो तो the moment आपको ये पता चले, आपको सरेंडर हो जाना चाहिए, तो हम भी समझते हैं। तो वो भाग गए थे, सरेंडर नहीं हुआ। और इसमें मैं नहीं चाहता हूँ कि ये चीज़ होना चाहिए, हमारे लद्दाख के सोसाइटी के लिए भी ठीक नहीं है। बड़ा अनएथिकल और अनकॉन्स्टिट्यूशनल लैंग्वेजेस का भी वो लोग यूज़ कर रहे थे, जिसका खैर हम जो हमारी लीगल सेल है, हम उस पर अप्रोप्रिएट जो लीगल एक्शन हम देखेंगे उस पर क्या हो सकता है। तो 24 सितंबर को लेके हम यही कहेंगे जी। ཏེ་ན་ངའེ་སྤེ་ར་ཅིག་ག་ཅིག་བེར་དག་ས་ཁེ་ཏང་རི་ཡ་ས་བེ་ཏེ་ལེང་གུ་ཨེཇ་སི་སྐོར་ལ་ཅིག་ཏང་ན། པ་ཏ་ནི་ཀོང་རེས་པར་ཊི་ཡ་ཁེ་ཏེ་ནང་ནང་པ་ནང་ནང་པའི་བླ་མ་འོན་ལ་ཁེ་ཏེ་ནང་ནང་པོ་ཅི་པྲོབ་ལེམ་ཅིག་ཡོད་པིན་ན་ལ། དག་ས་ངེ་ཅི་ཏེ་མེད་ད་ལེ་ཀི་ང་ཏང་ཨིན་ན་ཌེ་མོ་ཀྲེ་ཊིག་སེ་ཊ་ཨབ་ཞིག་ང་ཏང་ཨིན་ན་ཨིན་སི་ཊི་ཊུ་ཤན་མེད་ན་ཁེ་ཏང་གོ་བ་བིང་ཏེ་ཁེ་ཏང་ང་ཏང་མི་མང་སྐུ་ནི་སྤེ་ར་སུ་ཁྱེར་ར་ནོག་ཟེར་ནང་དང་ང་ཏང་ཀོང་རེས་སི་ལི་ཌར་ཅིག་ཏེ་འོ་ཟེར་དུག་ཀི། ང་ཞའི་ལི་ཌར་རུན་ཁེ་ཏེ་ནང་ཨལ་ཇི་ན་ཡང་པུ་དུལ་དུག་ཟེར་ཏེ་ཨ་རེ་ཧ་དུག་གེ། ཨིན་ན་ཁེ་ཏེ་ནང་དག་ས་མེད་པ་སང་ཨིན་ན་མི་མང་སྐུ་ནི་ཨི་ཤུས་ཀུན་ཁེ་ཏེ་ཨེ་ཌྲེས་ཅོ་ལ་འགྲོ་ལ་ནོག་པ། ཨོ་ཏེ་རིན་པོ་ཆེ་ཁ་ཅིག་ཟེར་དུག་ག་ལ་ཏ་མ་ནེ་ཧ་དུག་གེ་པ་ཏ་ནི་མ་ནེ་ཡ་ལེ་ཡུ་སྤེ་ར་མ་ཆུན་མ་ནོག་ཅེ་ཟེར་ན་ཨེ་མ་རི་སི་པོན་སི་བལ་ཁེ་ཏེ་ནང་ཁོང་རི་པི་རི་ཛེན་ཊེ་ཊིབ་བཞུགས་སེ་ནོག་ཡང་དག་ས་ཁེ་ཏེ་ནང་མ་ནེ་པོ་ལི་ཊི་ཀལ་པར་ཊི་ཏེ་ནེ་རི་པི་རི་ཛེན་ཊེ་ཊིབ་བཞུགས་སེ་ནོག། སོང་པ་སང་ཨི་ཙོགས་ཅ་ལ་གུན་ན་ཤ་ཡད་ངའི་ནང་པའི་ཚོགས་འདུ་ནང་དགོན་པ་ཚོགས་འདུ་ཀུན་ནི་ཨི་བི་ཀ་ཁེ་ཏེ་ནང་གཟིགས་སེ་ཡོད་འགྲོ། སོང་པ་སང་ངའི་ལྟོས་ཡོད་པ་ཉམ་པོ་ཁེ་ཏང་ཁོང་ནེ་ཁེ་ཏང་ཏེ་སྤེ་ར་མང་པོ་སལ་དུག་ཀི་ 24 སེབ་ཊེམ་བར་སྟིང་ནེ་ཁེ་ཏེ་ནང་བི་ཇེ་པི་ཅིག་འོན་ཁེ་ཏང་ཤོར་རྒྱག་སེ་ཏེ་ཨ་རེ་ཡ། ལཱསྚ་པོ་ཁེ་ཇེལ་ཙོགས་པོ་ཅན་ཤོར་མོ་ང་ཞ་ཤོར་ན་ད་བསམ་པ་དང་ཅི་ཚོད་ནོག་ལ། ངེ་ཅི་པུ་ལིས་ཀུན་ལ་དྲིས་ཟ་སུ་སུ་དགོན་པ་ཤོར་ཏེ་ཡོད་པིན་སུ་སུ་ཁེ་ཏེ་ནང་རི་ཀ་དུག་ཡོད་པིན་ཡ་ཏོ་ཟེར་གོ་ཤོད་ཀྱག་ཏོ་ས་ཆ་ཨིན་ནོག་ཡ་ལེ། ཅང་ང་ཞ་ཁེ་ཏེ་ནང་མ་ཤོར་ར་ང་ཞ་ཁེ་ཏེ་ནང་ཡ་ལེ་ 24 ཏ་རིག་ 25 ཏ་རིག་ཡ་ང་ཞ་ལེ་ལེབ་ཡོད་པིན། ཨེ་ཝན་ང་ཞ་པུ་ལིས་སི་ཁེ་ཏེ་ནང་རགས་སེ་པིན་ལེ་ཆ་མ་ཅུ་བ། ངེ་ཏེ་ཙམ་དུག་སྤེ་ར་ཡ་མ་མང་པོ་ཞིག་ཁེ་ཏེ་ནང་མ་ཨིན་སི་ཊི་གེཊ་ཡང་ཀོ་ཤིཤ་ཅོ་ཅེས་ཞུ་རུ་ཀི། དག་ས་ང་ཐོང་ཟོ་ཏེ་ཐོང་དུག་ཀི། དག་ས་ད་མང་པོ་པོསྚ་མང་པོ་ཀྲི་ཨེཊ་ཁྲེན་ནི་ནོག་པ་ལ་ལེ། མང་པོ་སི་ཊུ་ཌེནཊ་མང་པོ་ཁེ་ཏེ་ནང་ཏེ་བི་ཀ་ཏ་ཡ་རི་ཛད་དེ་ནོག་ཏུ་ནོག་པ་སོང་ཏེ་ཚང་མ་ཌིས་ཊ੍ރེཀཊ་ཅོ་ཅེས་སི་ཁེ་ཏེ་ནང་ཡང་ཐབས་ཤིག་མ་ནེ་བསམ་རག་ཡ་ལེ། ཅི་ཟེར་ན་ཁེ་ཏེ་ནང་མ་ནེ་ཡ་ལེ་དུག་མི་ནུག་པ་ལེ་མ་ནེ་ཡ། ཝར་ནིང་བཏང་ཅེས་མ་ནེ་མ་ཧོལ་ཙོག་པོ་ཅོ་ཅེས་མ་ནེ་ཇབ་ཀི་དག་ས་རེ་ས་མོ་ལ་ཙོགས་ལ་ཁེ་ཏང་ད་ 24 སེབ་ཊེམ་བར་ཨིན་སི་ཌེནཊ་པོ་ཀ་ཟུག་གར་སོང་ཀྱག་ལེ། ཏེ་ན་ཞག་པའི་སྤེ་ར་མ་ནོག། ཀ་སུན་མང་ཆུ་ཁེ་ཏེ་ན་hunger strike which was completely peaceful, but you completely hijacked by the Congress party. གཟིགས་ས་ཟ་more than 90% speakers were from the different political party. ཏེ་ནང་སར་most of them from Congress party ལེ། Some of them from Aam Aadmi Party and few from NC. ཏེ་ནེ་ཁོང་ནི་ཀ་ཅི་ཨེགས་པེཀ་ང་ཏང་ཅོ་ཅེས་ནོག་ལེ། कि རྒྱལ་ལ་ཅི་ཅོ་ཅེས་ནོག། उन्होंने तो इंस्टिगेट किया, इंस्टिगेट किया, पूरा वायलेंस को इंसाइट किया, जिसका रिजल्ट कल हमने 24 सितंबर को देखा और we lost four innocent life. And དག་ས་རེ་ས་མོལ་ལ་ཙོགས་ལ་ཡ་ལེ། མ་ནེ་ཡ་ལེ, whoever it is, they should be held accountable for each and everything. ང་ཞའང་ཁེ་ཏང་ཌི་མཱནཌ་ཅོ་ར་ཡ་ལེ། སོང་པ་སང་ངས་ཟེར་ཏོ་ཡ་ལེ། ང་ཏང་ཚང་མ་ཅའེ་བི་ཇེ་པི་ནང་བཞུགས་སོ་འགྲོ་ཁེ་ཏང་ཀོང་རེས་ནང་བཞུགས་སོ་འགྲོ་ཅིག་ལེང་གུ་ཨེཇ་ནང་ཅི་ཡ་ཅི་ཟེར་ན་ཁེ་ཏང་ང་ཏང་ཏེ་ན་སྤེ་ར་ཁེ་ཏང་ཨ་གེ་སོང་སྟེ་ཁེ་ཏང་ཕྲུ་གུ་ནང་གཞོན་ནུ་ལ་ཁེ་ཏང་ནང་ཨ་ཡོད་པའི་ཁྱད་པོ་ལེབ་བ་ནོག་ལེ། སོང་པ་སང་ཡང་མང་པོ་སྤེ་ར་སལ་དུག་ཁེ་ཏང་ང་ཏང་ཡང་ཀོང་རེས་ལི་ཌར་རེ་ང་ཅི་བི་ཇེ་པི་ཁེ་ཏང་བོ་ཊོ་ནང་ནང་ཅི་ལོ་མུས་ལིམ་པེ་རུག་ཟེར་ཏེ། ཨ་རེ་ཡར། མ་ནེ་ཧ་མི་གོ་ཅི་སྤེ་ར་དུག་ཡ་ལེ། དག་ས་ང་ནི་ཏེ་ཨི་ལེག་ཤན་སྤེ་ར་བཏང་ན། ངེ་ཞེ་ཁེ་ཏེ་ནང་ཀར་གིལ་ལི་ཀེ་ཌི་ཨེ་ངེ་ཚང་མ་ཞུ་མེད་ཀེ་ཌི་ཨེ་མེམ་བར་ས་ཀོང་རེས་ནང་ཁེ་ཏེ་ནང་ཨེན་སི་ཨེ་ཁེ་ཏེ་ངེ་ཞེ་སྤེ་ར་ཅིག་ཅིག་ཅིག་ཌེ་མེཇ་ཞུས་པ། ཏེ་ཨི་ལེག་ཤན་བོ་ཁེ་ཏེ་ནང་ཅི་ཏེ་བོ་རི་ཇི་ནལ་བེསྜ་ཨི་ལེག་ཤན་མན་པིན་ན། ཀྱ་ཏེ་བོ་ཁེ་ཏེ་ནང་རི་ཇན་བེསྜ་ཁེ་ཏེ་ནང་ཨི་ལེག་ཤན་མན་པིན་ན་སོང་སྤ་ལེ། ངེ་ཞེ་ཁོང་ལ་ཁེ་ཏེ་ནང་མ་ནེ་མི་ཅོ་ང་ཞེ་ཅོ་ལེ། ང་ཞེ་མའི་ནོ་རི་ཊི་པི་སྤེ་ར་བཏང་ཁན་བོ་ཏེ་བོ་ཀོ་མིའུ་ནལ་ཟེར་ན་ངེ་ཞེ་བསམ་ན་འདི་ཀོ་མིའུ་ནལ་ཡིན་ནོག། ཨབ་ངེ་ཞེ་མི་ཌི་ཡ་པ་ནི་བཞུགས་སེ་ནོག་ཡ་ལེ། དེ་ཁེ་ཀར་གིལ་ལ་ཁེ་ཏེ་ནང་ང་ཏི་མའི་ནོ་རི་ཊིས་ཁུན་ནི་ཕི་ཡ་ཁེ་ཏེ་ནང་ཨབ་ཨེག་མན་ཀེ་ཅ་ལེ་ཀི་Kargil is the capital of Kargil district. ཏེ་ན་ང་ཏི་མའི་ནོ་རི་ཊིས་ཡོད་ཀྱག་པ། མའི་ནོ་རི་ཊིས་ཡོད་དེ་ཅིག་ཁེ་ན་ཨིན་ཀ་ཨེག་ཊི་སི་ཊོལ་ནི་ལེ། एक रेस्टोरेंट नहीं है। अब बड़ा बड़ा होटल वोटल तो छोड़ भी दीजिए। अगर कांग्रेस सेक्युलर इन पिना, तो अभी तक एक लाश क्यों नहीं उठाया? Have they uttered a single word against them? No. क्यों? क्योंकि उनको वोट ངེ་ད་སི་ཊི་སེ་ཀུ་ལར་ཟེར་རེ་ལེ། ད་ཏུ་གོ་ཏུ་ཇལ་ཏ་རི་ཁེ་ཏང་ཁོ་ནི་ཁེ་ཏང་ཡ་ལེ་ཟེར་ཏེ་ཟེར་ཏེ་ཁེ་ཏང་ང་ཞེ་ནོ་ཀར་གིལ་ལ་ཁེ་ཏང་ང་ཞེ་མུས་ལིམ་ཨེ་བི་ཇེ་པི་ཡོད་ཀྱག་ལེ། ཚང་མ་གཅིག་སོང་སྟེ་ད་ཨི་ལེག་ཤན་ཟ་ནེ་ཁེ་ཏང་བུ་དིསྚ་མུས་ལིམ་མན་པ་པར་ཊི་ཟེར་ཏེ་ཁེ་ཏང་ལ་དྭགས་སྤེ་ས་བེ་འགྲུལ་ཀྱག། ད་ཁོ་རང་ནི་སྤེ་ར་ཞིག་ས་ལ་ནང་ཏེ་བོ་མ་ནེ་ཧ་མི་གོ་ཅེས་དུག་ཡ་ལེ། སོང་པ་སང་ངས་ཡོང་ཅེས་ཅན་དུས་ཀུན་ནི་ན་ཁེ་ཏང་གཞོན་ནུ་ལ་ཁེ་ཏང་ངེ་ཞེ་སི་ཊ་ཌིས་ཀུན་ནི་ཀ་ཌིས་ཊྲེཀ་ས་ཅོ་ནོག་ཅི་ཟེར་ན་ཀོང་རེས་པར་ཊི་ངེ་ཞེ་སྤུངས་པེ་ཀ་བོར་ཏེ་ཁེ་ཏང་ཕ་ཡར་ཅོ་ཏ་ཡ་རོད་ཀྱག། ཏེ་ང་ཏང་ས་ཕར་བོ་ཁེ་ཏང་ང་ཏང་ཨམ་མི་ནང་ཨམ་སི་ཊུ་ཌེནཊ་ནང་ཆ་ཅེས་ཟེར་ནོག། སོང་པ་སང་ཏེ་བོའི་ཀ་ཧུ་ཤར་ས་ཏེ་བཞུགས་ཟེར་ཅེས་ཟེར་ཏེ་ཞུ་བ་ཁེ་ཏང་ངས་ཁེ་ཏང་གཞོན་ནུ་ལ་ཕུལ་ཅེས་ཟེར་ནས། और कांग्रेस पार्टी अपना भरसक ये कोशिश कर रही है कि ये नैरेटिव सेट करे कि जो जुडिशियल इंक्वायरी का कल को, अब मुझे ये डाउट हो रहा है कि मैंने आपको बोला कि ये जुडिशियल इंक्वायरी बिल्कुल इंडिपेंडेंट है, जो भी इनका आता है ये किसी के अंडर नहीं रहता, ये बच्चे बच्चे को पता है। अब ये नैरेटिव सेट कर रहे हैं कि ये बीजेपी इन्फ्लुएंस्ड है। और मैं एडमिनिस्ट्रेशन से और judicial committee member से भी ये चीज़ रिक्वेस्ट करता हूँ कि इस चीज़ का कॉग्निजेंस लिया जाए, जिस तरह से ये लोग नैरेटिव सेट कर रहे हैं। बाकी ये जो नैरेटिव सेट करके लोगों को गुमराह करने का काम, ये काम सिर्फ और सिर्फ कांग्रेस कर सकती है। और मेरा रिक्वेस्ट है कि जैसे का लकपा साहब ने बोला हमारे, कि हमारे भारतीय जनता पार्टी के डेवलपमेंटल इश्यूज़ को, डेवलपमेंटल चीज़ को वो कभी भी अप्रिशिएट नहीं करेंगे। जोजिला टनल करगिल के, मुझे लगता है जब से मैंने होश संभाला है, जब से करगिल वालों ने होश संभाला है, जोजिला टनल एक बहुत बड़ा इशू था, चाहे हमारे वो पेशेंट्स हो, चाहे कुछ भी हो। आज लास्ट टाइम भी हमारे ऑनरेबल मिनिस्टर्स आके वहाँ पे इनॉगरेट हुआ, वो बहुत बड़ा अचीवमेंट है, जो कांग्रेस के दौर में एक सपना था जो पॉसिबल हो ही नहीं सकता था। अभी जैसे रिसेंट मेरे फ्रेंड ने बताया कि जो करगिल में नए डिस्ट्रिक्ट के जो सांगकू की बात बार बार आ रही है, तो हम पार्टी लीडर से भी रिक्वेस्ट करते हैं, लीडरशिप से, और इस बात को हम आगे लेकर जाएंगे अगर फीजिबल हुआ। अगर ये फीजिबल हुआ और ये सब पैरामीटर्स पे खरी उतरी, तो इंशाल्लाह वो भी दिन दूर नहीं कि ये डिस्ट्रिक्ट, हम सांगकू डिस्ट्रिक्ट को भी एक अनाउंस करेंगे इंशाल्लाह। तो अगर आपका और कोई ཡང་सवाल ཡིན་ན་ངས་དག་ས་སྤེ་ར་ཅིག་ག་ཚ་ཞིག་པུ་ར་ཀམ་པི་ལིཊ་མ་ཆ་ན་ཡ་ཡུ་ཅེ་ཆ་ཆ་པ། དག་ས་ངས་ཀར་གིལ་ལི་མའི་ནོ་རི་ཊིས་ཀུན་ན་སྤེ་ར་ཡིག་ཏང་ན་ཡ་ལེ། जैसे कि ལེ་སྐལ་བི་ན་ཞུ་ན་དང་ཁེ་ན་ཁོང་ནི་ལྟོས་མི་འདུག་པ། ཁོང་ཁེ་ཏང་རིན་པོ་ཆེ་ནང་ཡང་པོ་འགྲུལ་འདུག་ཞུས་ཏེ་ཧ་ལ་ལེ། རིན་པོ་ཆེ་ནི་ཁེ་ཏེ་ན་སྔན་མའི་བུད་ཀ་ནི་ཏེ་རིན་པོ་ཆེ་ནི་འདུག་པ་ད། ལས་ཅོ་ཁན་ལ་སི་བ་སལ་ཏེ་བོད་ད་ཁྱེར་ཏེ་ནོག་ཡ་ལེ། སོང་ལེ་བོད་ད་ཟ་དུ་ནོག། ང་ཡ་ཚང་མ་ལ་སི་བ་ས་འདུག། སི་བ་མ་སལ་ནང་མ་བོད་ནང་ཁེ་ཏང་བླ་མ་རིན་པོ་ཆེ་མཇལ་ཅེས་པོ་ཁེ་ཏང་མཇལ་ཅེས་ཏེ་བང་ཁེ་ཏང་ཀོང་རེས་པར་ཊི་ཀ་ནི་སར་ཊི་ཕི་ཀེཊ་གོ་ཤེས་ནོག། ད་མ་ནེ་ཧད་སོང་པ་ཡ་ལེ། གཅིག་གཉིས་པ་སིརཕ་རིན་པོ་ཆེ་ནང་ང་ཏང་ནང་པ་གཅིག་པོ་མན་ལེ། ལེ་ཡ་ཁེ་ཏེ་ནང་ཁེ་ཏང་ཀ་ཉེ་ཞ་གཟིགས་ས་ཟ་དེ་ཡ་ལེ། ཅ་ཁེ་ཏང་ཤི་ཡ་ཀམ་མུ་ནི་ཊི་འདུག། ཅ་ཁེ་ཏེ་ནང་ང་ཏང་སུན་ནི་ཀམ་མུ་ནི་ཊི་ཧར་ཀམ་མུ་ནི་ཊི་ཡ་ཁེ་ཏང་ང་ཞེ་ཨི་པར་ཊི་བེ་ཨི་གོ་མེན་ཊ་བེ་ཁེ་ཏེ་ནང་ཚང་མ་ལ་ཞུ་སོ་ཏེ་ཡང་ཉམ་པོ་ཉམ་པོ་དང་བུད་ཀ་ནེ་ཏུས་ཀུན་ན་ཁོ་ནི་ཉེ་ཞ་ཚང་མ་མི་ཌི་ཡ་ཀ་གཟིགས་སེ་འགྲོ། ང་ཞ་ཚང་མ་སི་བ་དང་ཅིག་མ་ནེ་རྒྱལ་ལ་ཆུ་སོ། སོང་པ་སང་ཡ་ལེ་འོ་ཏོ་ཁེ་ཏེ་ནང་ཧ་གོ་གོ་ཟིག་པ་ང་ཞ་ཙམ་ཞིག་སེ་ཀུ་ལར་ནོག། མ་ཉེ་ཞ་ཁེ་ཏང་འོ་ཏེ་སེ་ཀུ་ལར་མི་ཀ་ཁེ་ཏེ་ནང་ཀམ་མུ་ནལ་སེ་མ་ཟ་ཟེར་ཀ་ནེ་ཏེ་ནེ་ཏེ་ཞུ་བ་བུལ་ཅེས་ཡ་ལེ།